มาเลเซียနိုင်ငံကိုစိတ်ကိုစိတ်ကမ္မထာရိပ်သာတွင်2024ခုနှစ်ခန်း၌ကျော်ဘရောင်းတေယင်ကိုကြောင့်ဆရာတော်ဖျာကြီးမဟာကမ္မထာနာစရိယာဥဒ္ဓမတာမိမှာပထမနေ့တွင်ပေးသောအာနာပါနအခြေခံရှုခွဲ အတိမန်နှင့်ပရိကံယူရန်နမောတတသုံးကြိမ်ဖြင့်ရှိခိုးပူဇော်ကြပါစို့နမောတတဘဂဝတောအရဟတောသမ္မာသမ္ဗုဒ္ဓတ္တနမောတတဘဂဝတောအရဟတောသမ္မာသမ္ဗုဒ္ဓတ္တ နမောတတဘဂဝါတောအရဟတောသမ္မာသမ္ဗုဒ္ဓတ္တမြတ်စွာဘုရားရာရပြီတော်သည်ယခုတရားအထုတ်စေခါ၌မြတ်စွာဘုရားအနိဗ္ဗာန်ကိုရည်မှန်၍ဘုရားရပြီတော်၏ခန္ဓာ၅ပါးယုံနံ၅ပါးကိုလူတန်ပါ၏ ကလူပါ၏ပူဇော်ပါ၏ခန္ဓာ၅ပါးယုံနံ၅ပါးလူတန်ရသောကျူအားကြောင့်မဲ့ဉဏ်ကိုဉဏ်နိဗ္ဗာန်ဉဏ်နိဗ္ဗာန်တရားတော်မြတ်ကိုရပါလို့ဤအရှင်ဘုရားကမ္မတန်ဆရာဖြစ်တော်မူသောယေရှုတော်ရှင်သေရင်ကူးဆရာတော်ရှင်သူမြတ်ကြီးဘုရား ရာရပြီတော်သည်ယခုတရားအားထုတ်စေအခါ၌ဆရာတော်ဘုရားကြီးအားနိဗ္ဗာန်ကိုရည်မှန်၍ဖျားရပြီတော်၏ခန္ဓာ၅ပါးယုံနံ၅ပါးကိုလူတန်ပါ၏ကလူပါ၏ပူဇော်ပါ၏ခန္ဓာ၅ပါးယုံနံ၅ပါးလူတန်ရသောကျူအားကြောင့်ဆရာတော်ဘုရားကြီး သီအတ္တယုတ်တရားနန္တရားဓတ္တရားပရမတ္တရားသစ္စာတရားအတုပတရားတွေကိုအကုန်စင်အောင်ဧသနာရောမူပါအရှင်ဖုရားဘုံသုံးသတိရှိရှိသမျှအနန္တဝေကုန်မာနီကိုကတိယေမာနီစေကတိကုန်သတ္တဝါယေသတ္တဝါသဗ္ဗေသတ္တ သတ္တဝါအပေါင်းစัจ java လာတတိုင်းသီတာပကုကုန်းမဲ့ချံဤမချံအတေဘဝေအောဝီစီတိကျွန်ုပ်ဤဒါနာကုသိုလ်သီလကုသိုလ်ဘာဝနာကုသိုလ်အတိတံပါရမီကုသိုလ်တွေကိုကျွန်ုပ်ဤသတ္တုတမြညီတို့ညီမြရကြရအောင်အားလုံးကြံကြသမျှ ဘုရားတပည့်တော်သည်အတိတ်တန်ត្រာဘဝသစ္စမစာ၍ယနေ့ထိတိုင်အောင်သူတထူတို့အပေါ်၌ကာယကံမှုဝစီကံမှုမနောကံမှုပြမာခဲ့သည့်ပြင်များကိုဖွင့်လွတ်တော်မူပါသိခံတော်မူပါရည်တော်မူပါအရှင်ဘုရားသူတထူတို့ကလည်းအတိတ်တန်ត្រာဘဝသစ္စမစာ၍ ယနေ့ထိတိုင်အောင်ယာတိပိရောဤပေါ်၌ကာယကံမှုဝစီကံမှုမနောကံမှုပြမာခဲ့သည့်အပြင်များကိုယာတိပိတော်ကလည်းခွင်လောပါဤသိခံပါဤခြေပါဤရှင်ဖေယတရားအမထုတ်မီတရားအမထုတ်မီ မိမိတို့ရဲ့ရှေးဥစွာပြုရမယ်ဥပ္ပကိစ္စ
တကယ်နေ့တရားဓမ္မရှုမှတ်ပွားများအထူးကြကုန်သောယောဂီသူတော်ကောင်းပေါင်းတို့လောကဘီအဘယ်ဘီတန္တရာဝိစင်ရဲ့ဘီအပေါင်းကလွတ်မြောက်ကြောင်းဖြစ်တဲ့နိဗ္ဗာန်ရောက်ကြောင်းဝိပဒနာတရားကောင်းတရားမြတ်ကြီးကိုထိုင်နနာယီရှုမှတ်ပွားများအထူးတော်မှာဖြစ်ပါလေမိမိတို့ထိုင်နနာယီအထိဌာန်ပိုင်းဖြတ်ထားတဲ့အတိုင်းရှုမှတ်ပွားများအထူးမှာဖြစ်တော်မိမိတို့ရဲ့တရားအမထုမီပုဗ္ဗကိစ္စအနေနဲ့တရားရဲ့ပိုင်းရှင်သဗ္ဗညုတဉာဏ်တော်တကင်ဘုရားရှင်အားခန္ဓာ၅ပါးယုံနာနှစ်ပါးလူတန်းခြင်းဥပ္ပါကိစ္စကမ္မထာနာစရိယာဖြစ်တော်မူသောကျေးဇူးတော်ရှင်တိန်ဘူဆရာတော်ဘုရားကြီးအားခန္ဓာ၅ပါးယုံနာ၅ပါးလူတန်းခြင်းဥပ္ပါကိစ္စတရားအမထုမီရှေးဦးပြုဝယ်ဥပ္ပါကိစ္စများပြုပြီးပြီဆိုတော့မိမိတို့နှစ်နာရီအဋ္ဌဒံထားတဲ့အတိုင်းမိမိတို့ရဲ့စိတ်တိုင်းကျနှစ်သက်သောအရိယာပုဂ္ဂိုလ်နေရာယူပြီးတော့တရားအားထုတ်မှဖြစ်ပါတယ်တရားဓမ္မရှုမှတ်ပွားများအားထုတ်ကြမယ်အာလုံးတရားကြည့်ခင်ယောဂီသူတော်စင်းလေးကိုဘုရားရှင်ကိုရောမြတ်ကပါဠိကံအာဘုစိတ်တဝါဥဇုကာယံပဏိဒါယပရိမုခံတတိံဥပထပိတဝါတရားအထုမဲ့ယောဂီဆိုတာပါဠိကံအောက်ပိုင်းဖြစ်တဲ့ခန္ဓာကိုယ်ကိုတမလင်ခွေ၍အာလုံးအောက်ပိုင်းဖြစ်တဲ့ခန္ဓာကိုယ်ကိုတမလင်ခွေတာပါအောက်ပိုင်းဖြစ်တဲ့ခန္ဓာကိုယ်ကိုတမလင်ခွေတာပါဥဇုကာယပဏိဒာယခါရဲ့အထက်ပိုင်းကိုဖြောင်းဖြောင်းမှန်မှထပါအောက်ပိုင်းဖြစ်တဲ့ခန္ဓာကိုယ်ကိုတမလင်ခွေဆိုတော့မိမိတို့တရားအတွေ့အကြုံမရှိသေးတဲ့တရားတခါဘူးမှအမထုဘူးသေးတဲ့ယောဂီများပါရင်တမလင်ခွေတဲ့နေရာမှာခြေောက်တစ်ဖက်နဲ့တစ်ဖက်ထပ်ပြီးတော့မထားပါနဲ့ခြေောက်တစ်ဖက်နဲ့တစ်ဖက်ထပ်ပြီးတော့ထိုင်ရင်အေးအေးချင်းအသာအသာချင်းအယိုးအယိုးချင်းဖြီးပြီးတော့ကြာကြာဖြီးထားရင်အဲ့ဒီမှာယောဂီတို့မခံနိုင်တဲ့ဝေဒနာတွေဖြစ်လာပါလိမ့်မယ်။ဒါကြောင့်ယောဂီတို့ဟာခြေောက်ကိုခွဲပြီးတော့ထိုင်တာပါ။ခြေောက်ကိုခွဲပြီးထိုင်တာပါ။တရားအမထုတ်ခွဲမှုတဲ့ယောဂီများတခါဘူးမှမထိုင်ဘူးသေးတဲ့ယောဂီများတရားအသေးချုံမရှိသေးတဲ့ယောဂီများအဲ့တော့တန်ဃာတော်ရှင်များများကမိမိတို့ရဲ့တမလင်ခွေနေတဲ့အနေထားမှာမိမိတို့ရဲ့ဓူးတွေပေါင်းနေကိုဝတ်ထားတဲ့တင်းမိုင်နဲ့တင်းကြတုတ်ထားတယ်လို့ဖြစ်အောင်မထိုင်ပါနဲ့တင်းဟန်းတွေကိုတုတ်ထားချုပ်ထားသည်ဖြစ်အောင်မထိုင်ပါနဲ့တဲ့ကြံ့နေအောင်ဒီတဲ့အရိယာပုဂ္ဂိုလ်တရားအမထုတ်မီစိတ်တိုင်းကြပြုပြင်ပါမိမိတို့ရဲ့ဒီတင်မလင်ခွေးသားတဲ့ခြေကိုမထဖဲနဲ့မိမိတို့ရဲ့ခြေကိုခွဲပြီးတော့ထိုင်တာပါခြေတစ်ဖက်ကိုတကောက်အတွင်းတင်းပြီးတော့တောင်းပြီးတော့မထားပါနဲ့တဲ့တောင်းတဲ့တာချမ်းချမ်းသာသာအလိုက်တင်လေးထားပြီးတော့နေပါပါလင်ကအောက်ပိုင်းဖြစ်တဲ့ခန္ဓာကိုယ်ကိုတမလင်ခွေ၍အောက်ပိုင်းဖြစ်တဲ့ခန္ဓာကိုယ်ကိုတမလင်ခွေအင်းမျိုးစိတ်တိုင်းကြတဲ့တောင်းတဲ့တာချမ်းချမ်းသာသာတင်လည်းမထားနဲ့ပြီးရင်ဥဇုကာယံပဏိဒာယခါရဲ့အထက်ပိုင်းကိုဖြောင်းဖြောင်းမမကလေးထားတဲ့
ခါရဲ့တဲ့ဘိုင်းကိုဖြောင်းဖြောင်းမမကလေးထားခါရှိညွတ်လဲမနေနဲ့ကိုယ်လဲမနေနဲ့ကိုင်းလဲမနေနဲ့နောက်လဲလာမနေနဲ့ပြေးဝဲရလဲရင်းရိုင်မနေပဲနဲ့ခါကိုဖြောင်းဖြောင်းမမကလေးထားပါခါကိုဘာဖြစ်လို့ဖြောင်းဖြောင်းမမထားရတယ်လဲဆိုရင်ခါမှာအယုစကလေးတွေရတဲ့ဆဲနဲ့ရှိယူရှိတယ်အဲ့ဒီအယုစကလေးတွေရ ခါရရှိညွတ်နေမယ်၊ကွေးနေမယ်၊ကိုင်းနေမယ်ဆိုရင်တခုနဲ့တခုထိပြီးတော့ဖြိပြီးတော့အာနာပါနာရှူဆက်တဲ့အခါမှာမငြိမ်မတဲ့ဖြစ်တဲ့အခါမှာပုတ်တိုက်ပြီးတော့ဝရဏာတိဖြစ်လာပါလိမ့်မယ်။ဒါကြောင့်ယောဂီများခါကိုဖြောင်းဖြောင်းမမကလေးထားပါ ခါကိုပြောင်းပြောင်းမမထားပြီးရင်မိမိရဲ့လက်ပဲလက်ပေါ်ညာလက်တင်းပြီးတော့လက်မလေးတွေထိထားပါထိထားဆိုပေမဲ့တင်းပြီးတော့အားနဲ့ထိမနေရပါဘူးလက်ကလေးတွေကလည်းအလိုက်တင့်ပြောပြောပြောင်းပြောင်းတက်တောင်တက်တာချမ်းချမ်းသာသာလေးထားပါပြီးရင် ရလာလေးတွေမိသားလေးပဲပြီးတော့ပရိမုခံတတိဥပသဘက်တဝါမိမိရဲ့ကမ္မထာအာယုန်တို့တတိလေးကပ်ပြီးတော့နေတဲ့နာတိကက်ကေဝါမုခနိမိတ်တေဝါအဲမိမိရဲ့ကမ္မထာအာယုန်ဆိုတာဘယ်နေရာလဲဆိုတော့ပရိယာကညွှန်ကြားတဲ့အတိုင်းနာတိကက်ကေဝါ မိမိရဲ့နာတိပြားလေးမိမိခန္ဓာနာတိပြားလေးမှာအလိုရမှာလေဥပသဘက်တော်ဟာတတိလေးကပြီးတော့ထားလိုက်ယောဂီတို့ညဗုဒ္ဓညွှန်ကြားတော်မူတဲ့တရားထိုင်နေညဗုဒ္ဓညွှန်ကြားတော်မူတဲ့တရားထိုင်နေဒါပရိယကပြောတဲ့အတိုင်းပရိယတိအစည်းကမ်း ပရိယာတိဆိုတာစီကံပฏิပတ်ဆိုတာကလုပ်ငန်းယောဂီတို့ပရိယာတိစီကံနဲ့အညီပฏิပတ်အားထုတ်နေတဲ့ယောဂီများကိုမြတ်ဗုဒ္ဓကမိမိရဲ့ကမ္မထာအာယုန်ဖြစ်တဲ့နာတိပြားမှာတတိလေးကထားတဲ့နာတိကေကေဝါမုခနိမိတ်တေဝါ အာလုံးယောဂီများတန်ခါတော်ရှင်များများတိလရှင်များအမျိုးကောင်းသားအမျိုးကောင်းသမီးယောဂီများမြတ်ဗုဒ္ဓဟောတော်မူတဲ့အတိုင်းမြတ်ဗုဒ္ဓညွှန်ကြားတော်မူတဲ့အတိုင်းမိမိရဲ့ခန္ဓာနှာတိပြားမှာတတိလေးကပြီးထားလိုက်တော့ဘာတွေထင်ရှားလာတယ်လဲအပြင်နေထုတ်တဲ့သဘောထင်ရှားလာတယ် အတွင်းကိုလေတွင်းတဲ့သဘောထင်ရှားလာပါတယ်တတိကောင်းတော့ပေါ်တာထင်ရှားတတိကောင်းတော့ပေါ်တာထင်ရှားမြတ်ဗုဒ္ဓညွှန်ကြားတော်မူတဲ့အတိုင်းနာတိပြားမှာတတိလေးကပ်လိုက်တော့အပြင်လေထုတ်တဲ့သဘောထင်ရှားလာတယ်အတွင်းလေတွင်းတဲ့သဘောထင်ရှားလာတယ်အပြင်လေထုတ်တာကိုရှူတယ်လို့ခေါ်တယ် အတွင်းလေတွင်းတာကိုရှိုက်တယ်လို့ခေါ်တယ်ရှူတာကအာနာရှိုက်တာကပါနာအောင်းမိနေတာကတတိအာနာပါနာတတိတရားချက်ခင်ယောဂီသူတော်စင်တို့နှလုံးတွင်ရှုမှတ်ပွားများအားထုတ်နေတဲ့ကမ္မထမ်းသည်ဘာကမ္မထမ်းလဲဆိုရင် အာနာပါနာတတိကမ္မထဒါကြောင့်ယောဂီတို့မြင်းမီတို့နာတိပြားမှာဝင်လေမတိပဲနဲ့မွေပါစေနဲ့ထွက်လေမတိပဲနဲ့မထွက်ပါစေနဲ့ ဝင်လေသူမှုတတိပြုအတိကာယေရှုဝင်လေနာတိပြားလေးတိုးဝင်တာလေးကိုတတိလေးကပ်ပြီးတော့ရှုနေသေးနေထွက်လေသူမှု
Tarebyo Adika Yeshu Trale Nadivyali Tu Trade Daboligu Tini Nadivene Muemazine Nadivene Matabazine Yogiro Wenle Tumu Tarebyo Adika Yeshu Wenle Tumu Tarebyo Adika Yeshu Adilene Tari Ti Wenle Tralego Tarine Tine Sune Anabana Dati Ela Anabana Dati Gameta Ati Anabana Dati Gameta Wenle Ti Twelle Ti Sude Anabana Dati Gametangu Barua Ti Kainale Barua Shukainale Su Ye Yaburaga Shukaine Yaburaga Shukaina Yaburaga Ti Kaina เตยอาดุนิเรพุ่นนี้โยคีเหมียวินเลติถั่วเลติอานาปานาตติโกสุขัยนาติขัยนาสุมขัยนาบะดุแลโลเมพุ่นนี้โยเมียวพุทธะกาสุขัยเนเตยติขัยเนเตยอานาปานาตติอานาปานาตติกัมมะตะเอพุ่นนี้อ่ะหญ่นจานนี่ดาหมอบุเตยเจงก็หญ่นจานนี่ดาโยคีโล พญีอาชุไคณีดาหมอบุพญาရှင်ก็ชุไคณีเตยอานาปานาตติกัมมะทันติพญีเยกัมมะทันหมอบ่าวพญาရှင်เยกัมมะทันဖြစ်တယ်พญาရှင်ညွှန်ကြားတော်မူတဲ့အတိုင်းพญาရှင်ဟောတော်မူတဲ့အတိုင်းพญาရှင်ရဲ့စကားတော်တရားတော်တွေကိုရုံယုံကြည်ကြည်လေးလေးစားစားလောလောချင်းချင်းနဲ့ယောဂီတို့ကနိုင်နာပြီးတော့ နှလုံးသွင်းပြီးတော့ဝင်လေသည်ထွက်လေသည်ဝင်လေသည်ထွက်လေသည်ဆိုတဲ့အာနာပါနာတတိကမ္မတံကိုနှလုံးသွင်းရှုမှတ်ပွားများအထုပါဒါကြောင့်ဘုန်းကြီးတို့ရဲ့ကျေးဇူးရှင်အတိုင်းကိုဆရာတော်ဘုရားကြီးကမိမိရဲ့နာတိပြားမှာတတိထားဝင်လေကိုမတိဘဲနဲ့မဝင်စေနဲ့ထွက်လေကိုမတိဘဲနဲ့မထွက်စေနဲ့ဝင်လေထွက်လေကိုမပြမလတလဲစသိနေ ယောဂီတို့အတိမကင်းလိုက်ပါနဲ့အဲ့တော့ဘုန်းကြီးတို့ပြောနေဟောတယ်ဆိုတာပရိယစီကံယောဂီတို့ကကိုယ်ခန္ဓာအရှိဝင်လေထွက်လေကိုတီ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 နေတာကပฏิပတ်လုံငန်းပရိယစီကံနဲ့အညီပฏิပတ်ဆိုတဲ့လုံငန်းကိုအလုံးအထုတ်နေကြတဲ့တရားချစ်ခင်ယောဂီတော်စင်သည် ဝင်လေသည့်ထွက်လေသည့်အာနာပါနာတတိကိုဘုရားရှင်ကနှလုံးသွင်းခိုင်းတာဝင်လေသည့်ထွက်လေသည့်အာနာပါနာဝင်လေထွက်လေကိုတိခိုင်းနေတယ်ဆိုတာဘာဖြစ်လို့တိခိုင်းနေတာလဲဆိုတော့အာနာပါနာတတိကနေတမာတိရဖို့စိတ်တည်ငြိမ်မှုရအောင်ဘုရားရှင်ကရှုခိုင်းတာဒါကြောင့်ယောဂီတို့အတိမကင်းပါနဲ့ ဒါကြောင့်ဘုရားရှင်ကမဟာဝေကတန်ရုပ်ပါဠိတော်မှာအယံဘိကောဘေခေဝေအာနာပါနာတေတိဘာဝိတောဘူလိကေတောတန်တောစေဝပဏိတောသာအယမေဝအာနာပါနာတေတိဓမ္မာတိဓာတုကမနေတိကတဘောဒါဘုရားရှင် အာနာပါနနဲ့ပတ်သက်ပြီးဟောတော်မူတယ်။တရားမေးဝအာနာပါနတတိသမာတိဝင်လေတိထွက်လေတိအာနာပါနတတိနဲ့ရှင်တဲ့သမာတိကိုတာတုကံကောင်းစွာမနေတိကာတဘောနှလုံးသွင်းပါ။အားလုံးတရားတော်ရှင်များများတိလရှင်များအမျိုးကောင်းသားအမျိုးကောင်းသမီးယောဂီများမြတ်ဗုဒ္ဓကကြွကြားနေပါလေ ဘုရားရှင်ကကြွကြပါလေဘယ်လိုညွှန်ကြားတယ်လဲဘုရားရှင်ဘယ်လိုဟောတယ်လဲဆိုရင်ဝင်လေတိထွက်လေတိအာနာပါနာတတိယနေပြီးတော့ဝင်လေထွက်လေပေါ်စိတ်တည်တဲ့တမာတိရအောင်ရှုပါကဲ
Ojido yogi mia. Wele di twele di, wele di twele di, mebya mela teleza. Tira di, anabana di. Wele di twele di, mebya mela teleza di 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 di. Tara anabana di di koi. Eri te di lia. No kinduai. A di sura malaro. Era shura shunire. Wele noga a di mabai. Tali noga a di mabai. Yogi ruye. Wele. Twelve shunira di. Anabana da di machito. Avelole. Tadi de lodwavi. Tadi de kinduavi. Tadi lodane. Tadi kinane. Wele twelve. ดีๆๆๆนี่แหละใส่ดีอะไดกูเปลี่ยนพี่แล้วตุ้ยแหละเปลี่ยนตุ้ยใส่แล้วขึ้นนี่แหละมิมิรอะไดอายุนี่มิมิรอะไดก็เมียนผู้จาผู้แหละลุผู้ไก่ผู้แหละอายุนี่กูเปลี่ยนพี่แล้วตุ้ยนี่แหละเปลี่ยนตุ้ยใส่ขึ้นนี่ได้โหยล่ะมายล่ะตุ้ยแล้วไม่นี่เนี่ยสร้างแล้วไม่นี่เนี่ย พ่อนี่บอกได้แล้วมันคันเนี่ยไม่อยู่มาเนี่ยยอกิโรก้นใส่กระเลกูเสบ่าพ่อนี่ก็เจตุชินแตงกูเจตุชินแตงกูสรุปพระอี้เนี่ยอุปาทานเนี่ยเปล่าอย่างเตยยอกิก้นใส่กูเสเตยยอกิก้นใส่กูเสยอกิโรก้นใส่กูเสบ่าชื่อใส่กูน้อใส่เนี่ยจี้ยอกิโรอ่ะ ปิสุบาวินลีถั่วลีนาฏิยามาวินลีถั่วลีอศีเตยาลีกูตรีทาบีติมณีเจตรีหลွတ်ทวาบีตรีหลွတ်ทวาบีตรีหลွတ်ทาเนี่ยไสกาอะเตเปลี่ยนด้วยไสไม่อยากได้อนาคตล้ําเหี่ยวเดเหี่ยวด้วยไสอะเตอายุโกเปลี่ยนบีด้วยณีเดเปลี่ยนด้วยไสติဖြစ်နေရင် ယောဂီတို့စိတ်တည်ငြိမ်မှုတမာတိမရတော့ဘူးမရောက်သေးမဖြစ်သေးတဲ့အနာဂတ်ကိုလှမျောပြီးတော့တွေးနေတယ်မျောတွေးစိတ်ဖြစ်နေတယ်စိတ်တည်ငြိမ်မှုတမာတိမရတော့ဘူးကိုမျိုးကိုရွာကိုအိမ်ကိုသားကိုသမီးလုပ်ငန်းအာယုန်တွေပေါ်မှာစိတ်ရောက်နေပြန်ရင်လည်းပဲ စိတ်တည်ငြိမ်မှုမရတော့ဘူးယောဂီတို့တရားထိုင်နေတဲ့အချိန်မှာယောဂီတို့ခန္ဓာကိုယ်ကြီးကမလုံမရှက်ငြိမ်ငြိမ်တက်တက်ထိုင်နေတဲ့အချိန်မှာယောဂီတို့ရဲ့စိတ်ဟာအရှုခံဆိုတဲ့ဝင်လေထွက်လေပေါ်မှာတည်နေသလားအမှမဟုတ်အတိတ်အနာဂတ်ဆိုတဲ့အာယုန်တွေပေါ်မှာပြေးသွားပြန့်နေသလား ယောဂီတို့ကိုယ်စိတ်ကိုယ်စိတ်ပါဝင်လေတိထွက်လေတိအာနာပါနာတတိယနိဝင်လေထွက်လေပေါ်စိတ်တည်မှုတမာဓိမမရရင်ယောဂီတို့ရဲ့စိတ်ဟာအတိတ်ပြန်တွေးစိတ်ဖြစ်လိုက်အနာကမျောတွေးစိတ်ဖြစ်လိုက်ဟိုရောက်ဒီရောက်တောင်းရောက်မြောက်ရောက်ကိုစဉ်းစားဒီစဉ်းစားဖြစ်နေရင်ယောဂီတို့စိတ်တွေဟာ အတွေးအာယုန်လေးပေါ်မှာမငြိမ်မသက်ပြီးတော့လှုပ်ရှားနေပြီဆိုရင်အဲ့ဒီယောဂီဟာစိတ်တည်ငြိမ်မှုတမာတိမရသေးပါဘူးဒါကြောင့်စိတ်တည်ငြိမ်မှုတမာတိရအောင်လို့အာနာပါနာတတိဝင်လေတိထွက်လေတိအာနာပါနာတတိယနေဝင်လေထွက်လေပေါ်မှာစိတ်တည်မှုတမာတိရအောင်ဘုန်းကြီးတို့ရဲ့ကျေးဇူးရှင် အင်္ဂစရာတော့ဘုရားကြီးကအာနာပါနာဝင်လေထွက်လေကိုမပြတ်မလတ်တလေစားတိနေအာနာပါနာတတိယနေတမာတိရဖို့လို့ရှုခိုင်းတာမောသွားအောင်ကြက်သွားအောင်ဆို့သွားအောင်နှက်သွားအောင်နင်းလားငါလားကြီးရှူရမယ်ဆက်ရမယ်တရားမျိုးမဟုတ်ပါဘူးမိမိတို့ပကယ်ရှင်နေတာတဲ့နည်းနည်းလေးတိုးပြီးတော့အရှူလေးကိုတိုးပြီးတော့နှဆလောက်တိုးပြီးတော့အရှူလေးကိုမြှင့်ပြီးတော့ရှူပါမိမ့်ပြီးတော့မနေပါနဲ့ မိမိတော့မနေပါနဲ့အရှုကိုရပ်ပြီးလဲမနေပါနဲ့အရှုကိုရပ်ပြီးနေရင်စိတ်တရားဟိုရောက်ဒီရောက်တောင်ရောက်မြောက်ရောက်ဟိုစဉ်းစားဒီစဉ်းစားအဲ့ဒီမှာတတိတိလစ်သွားတာနဲ့
เอเจเนสิตญามีเจเนสิตตุยเวทัมเมเนสิตดิแลဖြစ်လာတတ်တယ်ဒါကြောင့်ယောဂီတို့ကိုရှူနေတဲ့အတန်လေးကိုကိုနာကကြားအောင်တိုးပြီးတော့အရှူလေးကိုမြှင့်ပြီးတော့ရှူပေးပါအခုရှူနေတဲ့အတန်လေးရှူနေတဲ့အတန်လေးပေါ်မှာရှူနေတဲ့အတန်လေးကိုနာကကြားပြီးတော့ယောဂီတို့ရဲ့စိတ်ကနှာတိပြားလေးမှာထားပြီးတော့ရှူတာ ชูเรอตันอายุบ่มาสึกก็ไม่ยอกสิเนี่ยอ่ะชูนี้เลโกตื่นไปนี่ล่ะไอ้ชูนี่แหละเนชูนี่แหละอตันนี้เนชูใส่นี่แหละอตันนี้ถ้าอานาปานาชูนี้อานาปานาชูนี้กูโยคีรู้อตวยจมไม่ใช่ได้โยคีเนี่ยโยคีเต็มเนี่ยอานาปานาชูนี้กูชุฏัตตวออนลูกถ้าอชูกูชูนี้กูตื่นไปนี่ล่ะ ชูนี้ကိုလက်ကျင်ပေးနေတာဘာဖြစ်လို့ชูนี้ကိုတင်ပေးနေတာလဲဘာဖြစ်လို့ชูนี้ကိုလက်ကျင်ပေးတာလဲဆိုတော့အဲ့ဒီစဆာချင်းအလေးအကျင့်မရခင်မှာမရှူတတ်ဘူးမရှူတတ်တဲ့အခါကျတော့မောလာမယ်ရှူရဆက်ရတာဒေရှူအသက်ရှူမဝတဲ့လူဖြစ်လာမယ်ဒါကြောင့်အတွေ့အကြုံမရှိတဲ့ယောဂီများကိုအာชูนี้တင်ပေးတာအလေးအကျင့်ဖြစ်သွားအောင် ชูเลยสุดาก็เลยเวอติเกินพี่တော့ไม่ชูเอาอติเลเนี่ยชูดาชูนี่แหละตริโซ่แหละอติมาไม่ปาเลยสึกก็หูยอกทีหยอกตองยอกเหมี่ยวหยอกผิดตัดได้ถ้าจองโยคีรู้อชูน้อมมาอติเลปาอติเลเนี่ยชูอติเลเนี่ยใส่วินเลตีถั่วเลตีอติอติอติตีตีตีวินเลตีถั่วเลตีตีตีอะไม่ปะไม่ละตะเลซะตีนี่ အဲ့ဒါအာနာပါနာတတိကနေအာနာပါနာဓမ္မာတိရဖို့ဒီအာနာပါနာကိုဒါအာနာပါနာကိုရှူဆိုင်မှုကိုယောဂီတို့ကိုတကယ်နေ့အသေးတန်ရဲ့အစမှာဒါရှူနီးကိုဒါတင်ပေးတာဒါရှူနီးကိုတင်ပေးနေတာဒါရှူနီးတွေကိုရှူတတ်အောင်လို့အဲ့ဒါဘာလို့ဒါလဲဓမ္မာတိထူထောင်လေခေါ်တယ် တနည်းအာနာပါနာဇံဝင်နေတာရှူတယ်ချက်တယ်ဆိုတာဘာလို့ဒါလဲဝင်လေထွက်လေဒီဟုတော့အရှုခံအာယုန်၌စိတ်ကိုစူးစူးဆိုက်ဆိုက်ရှုနေတာဇံယောဂီတို့ရဲ့ဝင်လေထွက်လေဒီဟုတော့အရှုခံအာယုန်ပေါ်မှာစူးစူးဆိုက်ဆိုက်ရှုနေတာဇံအတိတ်လည်းပြန်တွေးစိတ်မဖြစ်အောင်အနာကလည်းညှော်တွေးစိတ်တွေမဖြစ်အောင် စိတ်တွေဟိုရောက်ဒီရောက်တောင်ရောက်မြောက်ရောက်အဲ့ဒီလိုပြန့်လွင့်နေတဲ့စိတ်တွေကိုတည်ငြိမ်သွားအောင်လို့ယောဂီတို့ရဲ့ခန္ဓာမှာရှိနေတဲ့ဝင်လေထွက်လေကိုအရှုခံထားပြီးတော့မပြမလသတင်းစဝင်လေဒီထွက်လေဒီဝင်လေဒီထွက်လေဒီမပြမလဒီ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 အဲအဲ့တော့မှဝင်လေထွက်လေ အရှုခံအာယုန်နေထင်ရှားလာတာတတိအဲ့ဒီဝင်လေထွက်လေကိုတိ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 နေတဲ့စိတ်အဲ့ဒီစိတ်ကလေးကိုအတိတ်အနာကပြညအာယုန်တွေပေါ်မှာပြေးလွှားပြန့်လွင့်မသွားအောင်တွေးစိတ်ကြံစိတ်စဉ်းစားစိတ်ဟူရောက်ဒီရောက်စိတ်တွေပြန့်လွင့်နေတဲ့စိတ်တွေကိုမပြန့်လွင့်အောင်ဝရိယလေးနဲ့စိတ်အားလေးဆိုင်ပြီးတော့တင်းတင်းရင်ရင် ဆူဆူဆိုက်ဆိုက်ကလေးဝရိယလေးနဲ့တခါတည်းအားဆိုင်ပြီးတော့ရှူပေးဝင်လေဟောတတိကောင်းတော့ဝင်လေထွက်လေအရှုခံအာယုန်ထင်ရှားအဲ့ဒီဝင်လေထွက်လေဝင်လေထွက်လေအရှုခံအာယုန်တတိကောင်းတော့ထင်ရှားအဲ့ဒီဝင်လေထွက်လေကိုတည်နေတဲ့စိတ်ကလေးကိုတခြားအာယုန်ရောက်မသွားအောင်ဝရိယကောင်းတော့စိတ်တခြားမသွားဝရိယနဲ့အားဆိုင်ပြီးတော့ တင်တင်ရင်ရင်လေးနော်ယောဒီရောရဲ့ပြင်းကြီးပြင်းသွဲမလုံးနဲ့ဝရိယလေးနဲ့အားဆိုင်အားဆိုင်ဆိုတာယုတ်တရားကြီးကလက်တွေကဖြင့်ညှစ်အန်ကြီးကြိတ်ပြီးတော့ကာယိကဝရိယကိုဆိုလိုတာမဟုတ်ပါဘူးကိုဝရိယကိုဆိုလိုတာမဟုတ်ဘူးနော်ယောဂီတွေစိတ်စိတ်စိတ်ဝရိယစေတသိကဝရိယစိတ်ဝရိယစိတ်အားစိတ်အားအဲ့စိတ်အားလေးကတင်တင်ရင်ရင်လေးတခါတည်းဝင်လေတီထွက်လေတီဝင်လေတီထွက်လေတီတီးတဲ့စိတ်ကလေးကို
အဲ့ဒီပြန်တွေးစိတ်မဖြစ်အောင်အနာကနှမ်းမျောတဲ့စိတ်တွေမဖြစ်အောင်ကိုမျိုးကိုရွာကိုအေးလုံငန်းအာယုန်တွေပေါ်မှာပြန်လွင်စိတ်တွေမဖြစ်အောင်ဝိရိယကတင်းတင်းရင်းရင်းနဲ့အဲ့ဒီမှာစူးစိုက်ပြီးရွှေ့တာအဲ့တော့မှယောဂီတို့ကဝိရိယအားကောင်းလာရင်ဝိရိယဆိုတဲ့အားဆိုင်မှုတွေကောင်းလာရင်ဝိရိယကောင်းတော့စိတ်တခြားမသွားတော့ အဲ့တော့ပေါ်တိုင်းပေါ်တိုင်းစိတ်ပညာစုတဲ့တမာတိရလာတယ်တတိကောင်းတော့ပေါ်တာတင်ရှာယောဂီတို့တတိအားတွေကောင်းလာပြီလားတတိအားတွေကောင်းလာပြီလားဝိရိယကောင်းတော့စိတ်တခြားမသွားဝိရိယဆိုတဲ့အားတွေကောင်းလာပြီလားဒီနေရာမှာဝိရိယဆိုတာယောဂဝိရိယကိုဆိုလိုတာမဟုတ်ဘူးယောဂဝိရိယကစိတ်ယောဂဝိရိယကြီးကအာညိစိတ်ပြီးတော့တခါတဲ့နင်လားငါလား အညီကျိပ်ပြီးတော့ရှူပါဆိုက်ပါများလာရင်မေကျော်တွေနဖူးကျော်တွေပါကျော်တွေနှထင်ကျော်တွေတင်းလာမယ်ပခုံးကျော်တွေတောင်းတင်းလာမယ်ရင်ကျော်တွေဆုတ်ကြလာမယ်လက်တွေကွေးကောက်သွားလို့ရောယောဂီတို့အဲ့ဒီလိုနင်လားငါလားဖြစ်ပြီးတော့ညှစ်ပြီးတော့တွန်းပြီးတော့ကန်ပြီးတော့နင်လားငါလားရှူရဆိုက်ရမယ်တရားမျိုးပုံတဲ့တောင်တဲ့တာတဲ့တော့တဲ့တာချမ်းချမ်းသာသာနဲ့စိတ်အားလေးဖြည့်ပြီး စိတ်ဝရိယစိတ်ဝရိယဆိုတာစိတ်အားလေးဖြည့်ပြီးတော့အရှုခံဆိုတဲ့ဝင်လေထွက်လေကိုတိနေတဲ့စိတ်ကလေးကိုပြန်လည်မသွားအောင်ဆူဆူဆိုက်ဆိုက်အဲ့ဒီမှာရှုနေတယ်ဟဲ့လားစိတ်တည်းကဝရိယစိတ်ဝရိယအဲ့ဒီဝရိယကောင်းနေရင်စိတ်တည်ယောဂီတို့ရဲ့စိတ်ဟာအာဟုနဝမသွားတော့ဝရိယကောင်းတော့စိတ်တခြားမသွား ပေါ်တိုင်းပေါ်တိုင်းစိတ်ပညာစုတဲ့တမာတိရသွားပြီ။ဒါကြောင့်ယောဂီတို့တတိဝရိယတမာတိ။ဒါကြောင့်ဘုရားရှင်ကအယမေဝအာနာပါနာတတိတမာတိဝင်လေတိထွက်လေတိအာနာပါနာတတိနဲ့ရှင်တဲ့တမာတိကိုတာထုကံကောင်းစွာမနေတိကတ္တဘုံနှလုံးသွင်းပါ။ကဲ ဝင်လေတိထွက်လေတိအာနာပါနာတတိကနေဝင်လေထွက်လေပေါ်စိတ်တည်တဲ့တမာတိရအောင်လို့အာနာပါနာကိုရှုဆိုင်ခိုင်းတာအလကမောသွားအောင်ကြက်သွားအောင်ဆို့သွားအောင်ရှုခိုင်းနေတာမဟုတ်ဘူးယောဂီတို့ဒါပရိယပရိယနဲ့ကံမကိုက်ဖရာဟောနဲ့ယောဂီတို့ကံမကိုက်ဩဒီမှာဒါပရိယစီကံပရိယစီကံနဲ့အညီဖရာဟောတော်မူတဲ့အတိုင်း အောအာနာပါနာတတိကနေပြီးတော့စိတ်တည်ငြိမ်မှုတမာတိရဖို့ရှုခိုင်းနေတာပါလားတကယ်နဲ့တရားပြတဲ့ဆရာတော်များတရားပြနေတယ်တရားပြဆရာဝန်ကေတာဥရုကယောဂီတို့ကိုရှုခိုင်းနေတာဒီအာနာပါနာရှုဆိုင်ခိုင်းနေတာဒီမောသွားအောင်ကြက်သွားအောင်ဆို့သွားအောင်ပင်မအောင်လှုပ်ခိုင်းနေတာမဟုတ်ဘူးရှုခိုင်းနေတာမဟုတ်ဘူး ဘုရားရှင်ဟောတော်မူတဲ့ဒေသနာနဲ့အညီမြတ်ဗုဒ္ဓဟောတော်မူတဲ့ပရိယစီကံနဲ့အညီတတိပါဆိုတဲ့အကျင့်ကိုလက်တွေ့အားထုတ်နေတဲ့ဒုယောဂီများကိုအာနာပါနရှုခိုင်းခြင်းသည်ဝင်လေတိထွက်လေတိအာနာပါနတတိယနေဝင်လေထွက်လေပေါ်စိတ်တည်တဲ့တမာတိရအောင်လို့ရှုဆိုင်ခိုင်းပါတယ်ဒါကြောင့်ယောဂီများရှုတာပါရှုလိုက်ရလိုက်မလုပ်ပါနဲ့ တိလိုက်ညာလိုက်မရှိပါနဲ့ပြင်းလိုက်ရော့လိုက်မရှိပါနဲ့မှန်မှန်လေးအဲ့ဒီမှာတဖြိုးတည်းတဖြောင်းနဲ့တသန်းနဲ့မှန်မှန်လေးရှူသွားမှန်မှန်လေးရှူသွားမိမိရှူတတ်တဲ့အရှူလေးနဲ့မှန်မှန်လေးရှူသွားပါရှူလိုက်ရလိုက်တိုးလိုက်ကျဲလိုက်ပြင်းလိုက်ပြောလိုက်ခြေလိုက်တိုးလိုက်အဲ့လိုရှူနေရင် ဟုတ်ကဲ့တမာတိပြတ်တယ်မာမာလေးရှူတာအတိမကင်းလိုက်ပါနဲ့မာမာလေးရှူတာပါအာနာပါနာစံအာနာပါနာတမာတိရဖို့ဘုရားရှင်ကရှူခိုင်းတာနော်ဒါကြောင့်မို့လို့ဘေကဝေจิตံจิตံမိတို့အပိစခောစင်စစ်တော်ကအာနာပါနာတတိတမာတိ ဝင်လေသည်ထွက်လေသည်ဆိုတဲ့အာနာပါနတတိကမ္မထံကိုပါဝီတော်ပွားများသည်ရှိတော်
Uli gado, ajinjin atatha, guamya atu di shido, tando siwa ni le ni de yi, tani dosa mon le mon ya yi. Ah, mahawaka tayo bali doma. Heyashin hodo mu bali. Eyo, heyashin hodo mu de adai, heyashin nyunjado mu de adai, ปฏิภาสุเรลงงานกูแล้วด้วยอาทุณีจะเดอาโลตังหารอเสียเมียเมียติราเสียเมียอนุกองดาอนุกองเตมียอกีเมียยอกีโลวินเลติถั่วเลติอานาปานาตติกูพระอาจารย์ก็บาวีโตปวามะบาตะเชิงเนี่ยปวายมาล่ะตะเชิงเนี่ยปวายมาล่ะไม่รู้เด้ ဟုလိကတောအကျဉ်းချင်းအဖန်ဖန်အထက်မပြမလကလေစပွားနေတာကြောင့်ဘုန်းကြီးတို့ရဲ့ကျေးဇူးရှင်တဲဥစရောဘုရားကြီးကမြတ်ဗုဒ္ဓညွှန်ကြားတော်မူတဲ့အတိုင်းပฏิပါစုတဲ့ဩဒီမှာလုံငန်းကိုလက်တွေ့ကျင့်ကြံပွားများအားထုတ်နေတဲ့ယောဂီပေါင်းတို့ကိုအာနာပါနရှုခိုင်းနေတာတခြားကြောင့်ရှုခိုင်းနေတာမဟုတ်ဘူး အာနာပါနာသံကိုရှုခိုင်းတဲ့ဆိုတာအာနာပါနာသံစိတ်တွေဖြစ်အောင်လို့အာနာပါနာသံအာနာပါနာသံတွေဖြစ်သွားရင်ဒါတမာတိဆိုတာရလာအဲ့ဒီတော့ဒီအာနာပါနာဝင်လေထွက်လေကိုယောဂီတို့တကယ်နဲ့အထိဒါရဲ့အစဖြစ်နေတော့ဒီအာနာပါနာဝင်လေထွက်လေကိုမပြတ်မလတလေစသိနေရမယ် ဒါဘုရားရှင်ညွှန်ကြားတာဘုန်းကြီးတို့ကညွှန်ကြားတာမဟုတ်ဘူးဘုန်းကြီးတို့ကယောဂီတို့ကိုဝင်လေသည့်ထွက်လေသည့်မပြတ်မလတလေစသည့်နေပါဝီတော်ပွားများနေဘူးလိကဲတော့အချင်းချင်းအဖာဖာအထထပွားနေရမယ်ဒါဘုရားရှင်ရဲ့ညွှန်ကြားခြင်းဒါဘုန်းကြီးတို့ကညွှန်ကြားနေတာမဟုတ်ဘူးဘုန်းကြီးတို့ကရှုခိုင်းတိခိုင်းနေတာမဟုတ်ဘူးဘုရားရှင်က မိမိရဲ့ခန္ဓာနာတိပြားလေးမှာဝင်လေသည့်ထွက်လေသည့်ဝင်လေသည့်ထွက်လေသည့်ကိုဘာဝီတော်ပွားနေတယ်ဘာဝပွားမှာလဲဝင်လေသည့်ထွက်လေသည့်ဝင်လေသည့်ထွက်လေသည့်ဝင်လေနာတိပြားလေးတိုးဝင်တယ်တဘောထွက်လေနာတိပြားလေးတိုးထွက်တယ်တဘောအဲ့ဒီဝင်လေထွက်လေနာတိပြားဝင်တိုင်းထွက်တိုင်းမှာတတိလေးနဲ့တီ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 ဘာဝီတော်ပွားယောဂီတို့ဘာလို့နေတာလဲအာနာပါနာရှုနေတယ်ဆိုတာဘာလို့နေတာလဲအာနာပါနာတတိကိုပွားနေတာ
ဘုလိကတော့အကျဉ်းချင်းအထက်ထပ်တမာတိမရမချင်းကြည့်ယောဂီများယောဂီများဘုလိကတော့အကျဉ်းချင်းအကျဉ်းချင်းအထက်ထပ်ပွားနေရမှာယောဂီတို့ပွားနေရမှာအဲ့ဒီတော့တမာတိမရသေးတဲ့ယောဂီတွေကအာနာပါနာဝင်လေထွက်လေကိုပွားနေရမှာ အကျဉ်းချင်းအထက်ထပ်ပွားနေရမယ်။ထိုင်ပြီးရင်လည်းပဲရန်နေလည်းပဲဘာဝိတော်ဘူလိကတော့ဝင်လေထွက်လေကိုအကျဉ်းချင်းအဖန်ဖန်အထက်ထပ်ပွားနေရမယ်တည်နေရမယ်။ဟောထိုင်စဉ်နေမဟုတ်ရပ်စဉ်လည်းပွားနေရမယ်။တွားနေစဉ်လည်းအာနာပါနာဝင်လေထွက်လေကိုပွားနေရမယ်။ဘာဝိတော်ဘူလိကတော့အကျဉ်းချင်း အထက်ထပ်ပွားနေရမယ်။ဒါဘုရားရှင်ညွှန်ကြားတာ။ဘုရားရှင်ညွှန်ကြားတာ။ဘုရားရှင်ကပွားခိုင်းတာ။အကျဉ်းချင်းအထက်ထပ်မပြတ်မလပွားနေ။ဘုရားရှင်ကဘာဖြစ်လို့ဒီလောက်အကျဉ်းချင်းအဖန်ဖန်အထက်ထပ်မပြတ်မလပွားများခိုင်းရတယ်လဲ။တမာတိရအောင်။ဒါကြောင့်ယောဂီများဒီဝင်လေထွက်လေကိုရှူရမှာကြောက်မနေပါနဲ့လန့်မနေပါနဲ့တွန့်မနေပါနဲ့ သာသာချင်းကျင့်သားမရသေးခင်မှာအရှူဟာကျွမ်းကျွမ်းချင်းချင်းမရှူတတ်သေးပါဘူး။ယေရှုမဝါတလူလူတခါတလေကြတော့ဆုနှစ်ဖြစ်တယ်ဆုတို့တို့ဖြစ်တယ်လို့ခံစားချက်ဒီပေါ်လာတတ်တယ်။အဲ့တော့ဆရာသမားကရှူခိုင်းတဲ့အတိုင်းလိုက်ရှူပါတယ်။အဲ့ဒီရှူတန်လေးပေါ်ကိုအတန်ကကြားပြီးတော့စိတ်ကနှာတိပြားမှာတတိကဝရိယစိုက်ပြီးတော့ရှူတာ။ အရှူလေးတဲ့လိုက်တာမာမာလေးအရှူနောက်အတိလေးပါလိုက်တာ
Ela, Bawi do Buliketo. Yogi Baluni Dale, Bawi do Buliketo. Yashima. When they dwell you, Mabiamela, Teleza, Puanida. When they dwell you, Mabiamela, Teleza, Tinida. Ta Bawi do Buliketo. Ta Piashin Puana Kaini de Dea, Piashina. Tamadi mea di de Pogurigu. Tamadi ya on look. Kana a sheep. When they dwell you, Matadika, Uriya, Sight Beetle. Mabiamela, Puakainida. ယောဂီတို့အဲ့တော့မှာတတိလေးကောင်းလာတယ်ဝရိယလေးကောင်းလာရင်တမာတိစိတ်တည်နေမှုရလာလိမ့်မယ်ဒါကြောင့်ယောဂီများရှုတာပါအတိမကင်းလိုက်ပါနဲ့ဝင်လေထွက်လေလေးကိုပဲတည်နေပါအဲ့မှာဝင်လေတိထွက်လေတိအာနာပါနာတတိယနေ့တမာတိချက်လာပြီစိတ်တည်နေမှုတမာတိရအောင်လို့ရှုခိုင်းခြင်းဖြစ်တယ်အဲ့ဒီမှာယောဂီတို့ ဒေဂဝေခြေသာခြေသမိတို့အာနာပါနာတတိဝင်လေဒီအတွက်လေဒီအာနာပါနာတတိကိုဘာဝီတော်ပွားသည်ရှိတော်ဖူးလိကတော်အကျဉ်ချင်းအထထပွားသည်ရှိတော်တန်တော်စီဝနေနဲ့နေတဲ့ဤအဲ့ဒီမှာစိတ်တွေငြိမ်ပြီးတော့လာတယ်ယောဂီတို့စိတ်တွေငြိမ်ပြီးတော့လာတယ်ခေါ်ရလာမယလာ ဘုရားမယုံနဲ့လက်မခံနဲ့ကိုယ်စိတ်ကိုယ်ဆက်လိုက်ပါယောဂီကိုယ်စိတ်ကိုယ်ဆက်ပါဘုရားရှင်ကဟောနေပါတယ်ဘုရားရှင်ကညွှန်ကြားနေပါတယ်ပါတယ်လေဘာဝီတော်ပွားများသည်ရှိတော့ဘိုးလေးကဲတော့အချင်းချင်းအပပါအထထပွားနေရင်ဝင်လေထွက်လေကိုအချင်းချင်းပပမပြမလားတလဲစားတိတိတိနေရင်တန်တော်စေဝညင်တက်လာတယ်တဲ့စိတ်တွေညင်မလား ဘုရားရှင်ဟောတော်မူတဲ့အတိုင်းယောဂီများယောဂီတို့စိတ်ငြိမ်မလားတန်တော်စေဝစိတ်တည်ငြိမ်လာပါလားဝင်လေထွက်လေပေါ်မှာစိတ်ကလေးကတိစိတ်ကလေးအဲ့ဒီမှာအသိအနာကဆိုတဲ့အာယုန်လေးပေါ်မှာပြီးတော့ပြန့်လွင့်လှုပ်ရှားခြင်းမရှိတော့ဘဲနဲ့ဝင်လေထွက်လေကိုတီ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 ဝင်လေထွက်လေကိုတီတီတီ ဝင်လေတီထွက်လေတီမပြတ်မလားတစ်ခါစသည်တည်နေရင်အော်တန်တော်စီဝစိတ်တွေကအတိတ်လည်းပြန်မသွေးတော့အတိတ်အာယုန်တွေပြန်မသွေးတော့ပြန်သွေးစိတ်မဖြစ်တော့ဘူးအနာကအာယုန်လှမ်းမျောပြီးတော့မသွေးတော့မျောသွေးစိတ်လည်းမဖြစ်တော့ကိုမျိုးကိုရွာကိုအိမ်ကိုသားကိုသမီးစီဝလုံငါအာယုန်တွေပေါ်လည်းစိတ်ကမရောက်တော့အဲ့ဒီမှာတန်တော်စီဝ စိတ်ငြိမ်သွားပြီစိတ်တွေငြိမ်တက်သွားပြီစိတ်တွေတည်ငြိမ်သွားပြီဘုရားရှင်ကတန်တော်စေဝနေနဲ့ငြိမ်တက်ဤစိတ်တွေငြိမ်သွားရင်လှုပ်ရှားပြေးလွှမ်းနေတဲ့စိတ်တွေငြိမ်သွားပြီဆိုရင်တမာတိရပြီတဲ့ဟောရလာမယလာဘုရင်ပြောတာမယုံနဲ့လက်မခံနဲ့တွေးလည်းမနေနဲ့ကြံလည်းမနေနဲ့တွေးနေကြံနေစဉ်းစားနေခြင်း ယောဂီတို့စိတ်တွေကပြန့်လွင့်နေရင်စိတ်တည်ငြိမ်မှုတမာတိမရတော့ဘူး။ဒါကြောင့်ဘုရားရှင်ကအဲ့ဒီမှာနော်စိတ်တည်ငြိမ်မှုတမာတိရအောင်ရှုခိုင်းနေ။တမာတိဘေကဝေဘာဝေထဘေကဝေခြေသာခြေသမီးတို့တမာတိဟောအာယုဒီအာယုအလီလီဝါဝါတွေ့တော့ကြံစည်နေတဲ့စိတ်ကလေးကိုတည်ငြိမ်အောင်ဘာဝေထပွားများကြကုန်လို ချက်သားချက်တယ်မိတို့တဲ့ပြေလွာပြန့်လွင့်နေတဲ့စိတ်ကိုတည်ငြိမ်အောင်ပွားများချာကဲပြေလွာပြန့်လွင့်နေရင်စိတ်တွေကရောက်ရခန့်နေရင်မငြိမ်မတက်ဖြစ်နေရင်စိတ်တည်ငြိမ်မှုမရတော့ဘူးအဲ့ဒီပြေလွာပြန့်လွင့်နေတဲ့စိတ်တွေဟိုရောက်ဒီရောက်ပြာလောင်နေတဲ့နော်လေလွင့်နေတဲ့အယုန်တွေထဲမှာလွင့်မျောပြီးတော့နေတဲ့စိတ်တွေကို ဟောဒီပြစ္ဆုတ်ပါနာတိပြဝင်လေထွက်လေပေါ်မှာတတိကဝရိယစိုက်ပြီးတော့တင်တင်ရင်ရင်ရှုလိုက်တဲ့အခါကျတော့တတိကောင်းတော့ပေါ်တာသင်္ချာဝရိယကောင်းတော့စိတ်ကတခြားမသွားပေါ်တိုင်းပေါ်တိုင်းစိတ်တည်냐ဝင်လေထွက်လေပေါ်မှာစိတ်ကလေးတီးပြီးတော့တမာတိဖြစ်သွားပြီအဲယောဂီတို့စိတ်တည်ငြိမ်မှုတမာတိရပြီလားကိုယ်စိတ်ကိုယ်စိတ်စိတ်တည်ငြိမ်မှုတမာတိမရသေးရင်တို့ယောဂီများ
when he did well, he did anabana tatigo, maybe a mela, bawido bully ghetto. A jenge ababa atata, buaniva, shuniva, diniva. Payaja, tamadi yabulu, sixteen bulu, shukanira. Yogi, moda on jadwa on sudwa on, tashukanira muhu. Anabana, when he dwell, he go, tatiga, uriya, saibido. Yogi, shuni, resura, sixteen mu, tamadi ya onu. Tamadi, tamadi. When they did dwell, the anabana, the diani, when they dwell, it was sixteen, the tamadi ya onu. Yaja, yogi, ya. When they do mu, the review, a deep guy, you shoot. Twelve do mood review at the Gavishu. When they were my safety, the Mabba Namadi. When they were the Diga, which you know, when they lived in Sha. Hey, when they were Tensha, they go. But he had in a side, your Susu says, you need to say, Ga, you like Daniel and Jim Machido Ben, eh? When they go, when they were my safety, what? Ella, Damadi. When they were my safety, the Mabba Namadi. Tali woma saiti da maba damadi. Dajo, when they dwell, when they did dwell, the anabana tadiani. When they dwell, it was saiti da damadi. Yabu, payashenga, damadi kwamya kaini. No, how do you argue? Anabana, when they dwell, shugani, yasura, moda, on jato, on soto, on pemanta, on shugani da muhu. When they did dwell, the anabana, the diani, when they dwell, it was sacred at Tamadi Yahu. Tamadi, Tamadi. Tamadi Yahu. Eddie of Payashina. Tamadi Yahu. Shukaina. Eddie of Patama. Tamadi Gu to Don Kaina. Tamadi Beke with Bawita. Chedadu, Tamadi Gu, Guamiaja. Eddie of Payashina, Shehu. Vale, tamadi tu dong kai na. Yodhya nandaya digu, piyaga. Sabido, hoda muhu. Aneza doga anadarego, sabido, piyada muhu. Chibya go mye on sabido, hoda muhu. Tamadi meshi vene, yonandama dabawa deya digu, matina. Yonandama dabawa deya digu, tamadi meshi ba. Tamari Mishi Vene, Madina, Aneza, Doga, Anada, Zude, Yuna, Chibi, Nyama, Matena, Bu Yogi, Lu. Dajan Vyajin Guru Miyaga. Anabana Tadiyani, Anabana Tamadi. When they did dwell, they did Anabana Tadiyani. When they dwell, they were safety there. Tamadi Yabu, Lu, Vyajin, Anabana. When they dwell, they go, Shukaini, Jim Chibade. Ayoma, Tamadi Yalama. Tamadi Yalama Yonan Tavawa Yonan Tavawa de Aduye Chichin Piachin Anesa Toka Anata Sude Edi Tavodigu Amami Amati Lade Binya Sude Adinya Alea Edima Buen Lade Adinya Nitella Tamari Mishivene Wibadana Nyandi Mabjibu Dajong Tamadi Alebe, Kaniga Tamadi, Uba Sara Tamadi, Abana Tamadi, Domuji. Uponidoa Yogi Dogo, Nalong Duen Bamia, Ato Kanida di, Yodima, Kaniga Tamadiga, Ne Biro, Vibadana Nyani, Chipulu, Ato Kanye today. No, Abana Tamadi, Saji de Sani. Sani Yao, Batamezan, Dudia, and Dadia, and Soda, and Sari, hey, Sani, Yao, Nupuamia Kainida movie. Kaniga Damadia, Nebido, Wiba, and Nanyani, Chipu, Edima, the Yogimia, Edima, again, like Bane, Dadi, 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 the other King of Adwaye, when he dwell is who there, Dongane, when he dwell is who there, the Bodia Ligu, Madim, and Bepsidwane, Yogi do, Dadi, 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 Edima, again, Mane. Pyajin, Tamadi, Pigay, we bow with that, Cheta, Chetamidu, Tamadi, Tamadigu, bow with that, Waja, Saitini or Atuja, Pyajin, Patama Uzunda, Hore, Tamadi Shilama, Tamadi Shilare, Poguma, Kanaga, Makanai net, Wurena, Danjeti, Dika Naina, Kanaga, Pilade,
오레나디구 타마리 시마 티칸 비로 슈나이나 요기구 타마리마 메시베네 카나가 카나가 니셀라데 마칸 다부수데 도카 오레나디구 티마칸나이구 타마리 메시베네 카나가 빈빈단단 포비안라데 마칸다데 오레나디구 사이비로 마슈나이구 다양 여기로와 타마디구 파테마 투정타바 다양 본지로의 지도신 대무사로 비아지가 원리 퇴리구 마뱌말라 글래사 띠니 원리 띠 퇴리 띠띠띠 마디베네 무인세네 마디베네 마퇴세네 에디마 띠띠띠 띠리레 강라의 여기로의 슈꿰테마 원리 퇴리 진샤라메 ဝင်လေထွက်ဝင်လေထွက်လေကိုတီးနေတဲ့စိတ်ကလေးအတိတ်နာကပြီးတော့ပြန့်လွင့်မသွားအောင်ဟိုရောက်ဒီရောက်မရောက်အောင်ဟိုကြံဒီကြံတုံတွေးမြောက်တွေးမတွေးအောင်ဝရိယလေးနဲ့တင်းတင်းရဲ့ရှုလိုက်ရင်ဝရိယကောင်းတော့စိတ်ကတခြားမရောက်တော့ဘူးအဲကကြတော့ပေါ်တိုင်းပေါ်တိုင်းစိတ်တည်ညာစုတဲ့တမာတိရလာပြီရောက်ပြီလို့တမာတိတမာတိအဲ့ဒီစိတ်တည်ငြိမ်မှုတမာတိရဖို့တကယ်နဲ့ယောဂီတို့အသေးထားရဲ့ ပထမနေ့မှာအရှုကိုဘုန်းကြီးတို့ကရှုခိုင်းခြင်းဖြစ်တယ်ဒီအရှုတမာတိရမှာခန္ဓာကဖြစ်ပေါ်လာတဲ့ဝေဒနာဒဏ်ချက်တွေကိုတိခံတယ်တမာတိမရှိဘဲနဲ့ဝေဒနာဒဏ်ချက်တွေကိုတိခံပြီးမရှုနိုင်ဘူးအဲ့တော့တမာတိမရှိဘဲနဲ့ခန္ဓာမှာရှိနေတဲ့ရုပ်ဖောက်ပြန်တဲ့သဘောဝေဒနာ ဝေဒနာဒုက္ခဝေဒနာရဲ့ပြင်းထန်တဲ့ခံစားချက်မခံတာနဲ့ဆင်းရဲတဲ့ဝေဒနာတန်ကျက်ကြီးတွေနဲ့ယောဂီတို့စိတ်နဲ့တွေ့လာရင်တမာတိမရှိတဲ့ပုဂ္ဂိုလ်တွေမရှိနိုင်တော့ဘူးအဲ့ဒီမရှိနိုင်တော့ဘာဖြစ်လာတယ်လဲတမာတိကနည်းနေတော့တမာတိအားမကောင်းတော့အဲ့ဒီမှာခန္ဓာကိုယ်ကမခံတာဘူးဆိုတဲ့ထုံကျင်ညောင်းညာကြိုက်ခဲဆိုတဲ့အဲ့ဒီဒုက္ခဝေဒနာတွေနဲ့စိတ်နဲ့တွေ့သွားပြီ
เออเปลี่ยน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 เ
ဒီကနေ့ဘုရားရှင်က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 ဘုရားရ
ဒီမှာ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 
ဒီမှာဝဝတဘာဝအတိုင်းတမာတိမရှိတော့မရှိနိုင်ဘူးမရှိနိုင်တဲ့အခါကျတော့ယောဂီတို့အဲ့ဒီမှာပြင်ဉ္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 
ဒီမှာကန္တာဝုစုတဲ့ဒုက္ခဝေဒနာဒီမှာကန္တာဝုစုတဲ့ဒုက္ခဝေဒနာနဲ့ယောဂီတို့စိတ်နဲ့ထိတ်တိုက်တွင်းနေပြီထိတ်တိုက်ရင်ဆိုင်ပြီးတွင်းနေပြီဘယ်လိုပြောမလဲဘယ်လိုလုပ်မလဲတမာတိမှာမရှိသေးရင်ဘယ်လိုစိတ်ပြောမလဲယောဂီတို့
Edilu, Yatan Zema, Yogiro Yakanaga, Makanda Busu de Toka Wurena, Yonya Kaike, Takare, Chu, Yatan Yene, Tongjin, Tongten, Yonya Pulong, Mibumia Hadelu, Mibumia Hadelu, Kanago to Kolo, Pushin, Long Yak Ego, Tachule, Lajan Lame, Yone, they are doing it to Madu. ตะชู่จ้ะรอตะคาเดฉิเมสิเลดิยะจินลาเมทุ่งลาเมฉิเดลุงอ่ะนาลาเมเต้นลาเมดูกองอ่ะญ้องลาเมปองอ่ะตอกลาเมอ่องลาเมคาริยะไก่ลาเมจ้อริยะอ่องลาเมชิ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 เนี่ยเต็ดลาเมกองเนี่ยตะคาเดไอ้นี่มาเนาะกองเนี่ยแล้วเว้ยตะคาเตียนจ้ะรอลุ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 ยั่วๆๆๆเนนาเตียแล้วมอมๆๆๆลุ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 ตะกูลุง มคันธาเนี่ยทุกขเวทนาริปေါ်ล่ะเออมคันธาเนี่ยทุกขเวทนาริปေါ်ล่ะได้อาการจ้ะรอตมาริอ่ะเน้นนี่ตมาริอ่ะเน้นนี่รอตมาริอ่ะไม่ก้องเนาะสิทธิ์ตีนีมุตมาริไม่ရှိတော့ไอ้ขันธาก็ปิสุบังปေါ်ล่ะได้มคันธาวุสุได้ทุกขเวทนากูไม่ชุနိုင်တော့บาဖြစ်လို့ดิตมาริไม่ရှိเอ้าก็จ้ะรอโยคีတို့อ่ะบาลุออกมาเลย ขันธ์5ก็ไม่คันธาเนี่ยเนี่ยတော့ตมาธิอ่ะเน้นนี่တော့ตมาธิอ่ะไม่ရှိတော့วรณาเนี่ยอบอมาสိတ်ฉะပြီးတော့วรณาကိုထိတ်တိုက်วรณาကိုสุสุใส่ๆไม่ชุနိုင်တော့စိတ်ดิต่นลาပြီးย่นลาပြီးအဲ့မှာစိတ်တွေอ่ะပြင်းပြင်းနဲ့စိတ်တွေလှုပ်ချင်တဲ့စိတ်တွေကုတ်ချင်တဲ့စိတ်တွေကြောင်းရင်ชุချင်တဲ့စိတ်တွေဖြစ်အဲအဲ့ဒီလို ဖြစ်လာရင်ယောဂီတွေကျေးဇူးရှင်ဘုန်းကြီးတွေကျေးဇူးရှင်တဲ့ဥစ္စာတော်ဘုရားကြီးကအဲ့ဒီနာလာကြီးတင်းနာကြီးကြိုက်တာကြီးပူလာကြီးအေးလာကြီးညောင်းလာကြီးခန္ဓာကမခန္ဓာဘူးဆိုတဲ့အဲ့ဒီဝေဒနာကိုစိုက်ပြီးတော့မရှိရဘူးအဲ့ဒီကမှာနာတိပြားလေးကိုစိုက်ပြောင်းပြီးတော့ယောဂီတို့ရဲ့နာတိပြားလေးစိုက်ပြောင်းပြီးတော့တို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 ့ရှိသွားတော့ ဝင်လေထွက်လေကိုတဆင်းစီတဆင်းစီတခါတည်းတူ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 မြင့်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 အရှူလေးမြင့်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 ပြီးတော့တူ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 ရှူသွားဥပမာပြောရရင်ဝေဒနာကတမတာဆိုရင်အရှူလေးကတမတာရှူတာဥပမာနော်ဥပမာဝေဒနာငါမူတာဆိုရင်အရှူလေးကငါမူတာရှူတာဘောင်းချိန်ဘောင်းချိန်ခိုင်းတာချိန်ဝင်ရှာပမာဏဘောင်းချိန်မြသွားအောင်လို့ အဲ့တော့ဝေဒနာနဲ့တမာတိဘုံချိန်ခိုင်းတာယောဂီတို့ဝေဒနာအာသာသွားရင်အဲ့ဒီမှာမခံနိုင်တော့ဘူးတမာတိကနဲသွားတယ်အဲ့တော့မှဝေဒနာတမာတာဆိုအရှူလေးတမာတာရှူတာရှူတာနည်းနည်းလေးတိုးတိုးရှူသွားဝေဒနာငါမူတာဆိုအရှူငါမူတာဝေဒနာတကြတာဆိုအရှူသွားတကြတာမလျှော့နဲ့စိတ်ကိုမလျှော့နဲ့တခါတည်းအဲ့ဒီမှာ နော်ဆွဲနဲ့ဝရိယနဲ့လုံလနဲ့အားစိုက်ပြီးတော့ရှူတာနည်းနည်းနာလာရင်နည်းနည်းတိုးရှူပူရွေးပူရွေးနာလာရင်နာတိပြားလေးတိုးတူတိုးတူတိုးတူရှူတာနာသာကြီးစိုက်မကြည့်နဲ့ရှူပေးနာသာပေါ်လာရင်နာသာကိုမစိုက်မရှူနဲ့ရှူနည်းနည်းနာလာရင်နည်းနည်းရှူပူရွေးပူရွေးနာလာရင်ရှူတိုးတူတိုးတူအရှူလေးမြင့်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 ပြီးတော့အဲ့ဒီမှာခမ်းမြန်မြန်ခတ်ဆတ်ဆတ်ကလေးရှူထားလိုက် အဲ့ဒီမှာနှာတိပြားလေးမှာခမ်းမြန်မြန်ခတ်ဆတ်ဆတ်ခပ်ပြင်းပြင်းလေးရှူတာအဲ့ဒါဝေဒနာတိုက်ွက်ဝေဒနာကိုတိုက်နေတယ်ဝေဒနာနဲ့ယောဂီတို့တရားတိုင်နေတဲ့အချိန်ကမှထိတ်တိုက်ရင်ဆိုင်တွင့်နေပြီအဲ့ဒီတွင့်နေတဲ့အချိန်လေးမှာစိတ်ကိုမလျှော့လိုက်နဲ့စိတ်ကိုမလျှော့လိုက်နဲ့စိတ်ဓာတ်တွေမကျနဲ့စိတ်လျှော့လိုက်ရင်အဲ့ဒီမှာပြင်ရင်စိတ်လှုပ်ရင်စိတ်တောင်းရင်စိတ်ဖ
가 마칸다래 우레나디 필라인 슈레오 미에비 에디마 나다지 사이메슈네 토나보 토나지 사이메슈네 까이다보 까이다지 사이메슈네 냐나보 냐나지 사이메슈네 너 사이슈로 시행 에다 마칸다이 아휴레 다마리 네니 에르마 다마리 뺀투조 나디비아리고 따디까비로 우리야리 사이비 슈비 에마 슈슈 에마 슈다 슈레오 두두두두 슈다 고슈네라우 슈다 우레나가 다마다 슈가 다마다 우레나 나무라 슈 나무라 우레나 다자다 슈 다자다리
ชูลิวตู่ๆๆๆเมี้ยๆๆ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 
อะล่ะวุเรณาฐานนี่กูมคันได้เว้ผิดตัวไปแล้วเปลี่ยนไล่ถ่ารู้เปลี่ยนไล่ถ่ารู้ผิดตัวไปแล้วจังยอกีเนี่ยชิสิกก็ตอเย็นนอกสิกก็ต้นติชิสิกก็เย็นเย็นนอกสิกก็งามะหมู่เว้เนี่ยแต่ตุตบอเนี่ยตุปอนี่ได้วุเรณาดิเว้งามะหมู่เว้เนี่ยคันนาละบาเว้บอบอนาละบอละเลยงามะหมู่เว้เนี่ยดาวุเรณาเว้ไก่ดาบอละเลยมคันดาเลยวุเรณา ตุ๊ดาบ่ละเลยมคันดาเลยวุเรณาญองญาไก่แค่ปูลองอาคันนามาไม่เป็ดมะละตะเลซะไล่เส้นนี่เดคันนาจีมาวุเรณาโตวุเรณาแค่ยี้ดิไอ้วุเรณาโตวุเรณาแค่ยี้ดิมคันนาเนี่ยวุเรณายี้ดิอ่ะเปล่าเนี่ยอ่ะอะไรอยู่ใส่ดิชุเนี่ยมคันดาอยู่ใส่ชุเนี่ยปูบิมคันนาเนี่ยขึ้นละบาละเลยโทราสุขึ้นละไอ้โทราใส่ดิไม่ขึ้นอ๋อลูกยิ้มเนี่ยหน้าดีบาลีมานาลายเปลี่ยนๆชุญองลายเปลี่ยนๆชุ ไก่ลายเปลี่ยนๆชูทุ่งลายเปลี่ยนๆชูนาดาเตนาไก่ดาริกูใส่ไม่ชูได้เนี่ยนาดีบาใส่เปียวไม่ชูเปชูเปชูเปไอ้ชูเลตินดาไอ้ชูเนี่ยไต่ทาไอ้ชูเนี่ยไต่ทาโหเรนาเนี่ยไต่ไต่ตื้อนี่บิดาไต่ปวยไต่ปวยยกิโลไต่ปวยเวไม่ช้อนเนี่ยไม่ช้อนเนี่ยชูทาไอ้ชูเลเนี่ยคัสสะสะคัมเมียนๆคัดเปลี่ยนๆเลชูทาไล่อ๋ออดีมะเกเนี่ยอดีมะเกเนี่ยดา ชูดาตมารีวุเรณาดังวุเรณาอุไสไม่ชูนายตมารีเนี่ยชูจ้าตมารีเอชูเนี่ยไต่ท่าชูเบชูเบอะไรวุเรณาอุดีมะขันนายเนี่ยยกิโลชูเบชูตมารีเลเนี่ยวุเรณาอุตมารีมาไหนนะวุเรณาอุตมารีมาไหนเนาะอะไรบ้างแต่ยายกิเลยแต่ช่วยยกิเขาเนี่ยบาลายเนี่ยวุเรณาไสชู โยกีเดียวุเรณาอุไสชุลุไม่ได้โยกีเขาเนี่ยวุเรณาโบราณวุเรณาเอตบาวาอุตบาวาอะไรแต่ไสบิชุนี่วุเรณาขันซาเปียกุตินี่โยกีเดียรู้อดีมาวุเรณาอุไสชุลุไม่ได้ตมารีเนนี่ลูกอชุลีเนี่ยตมารีเนี่ยวุเรณาอุจองไต่ละเอ้าชิสิกาโตเจนนอสิกาตุนเดน่าไม่ชอบเนี่ยอดีมาเอเยเรจุเมซีเอเยเรจุเมซีอดีตอดีตขันเจ้าเย็นชอบเมซี วันนี้เดียร์จะทำมาอ๋อที่วันนั้นดีทุกข์ข้าสุดเลยกายก็ทุกข์ข้าวันนั้นดีไม่ชอบไม่เชื่อไม่ท้าวที่กายก็ทุกข์ข้าวันนั้นดีไม่ชอบไม่เชื่อไม่ท้าวสูบีโร่แต่การเรื่องเสกก็ตัวเองนอสิกก็ตัวเด่นท่าอะไรมาจูซ่าจูซ่าทรัสเซตเดนทรัสเซตเดนท่าไม่ชอบเนี่ยไม่ชอบเนี่ยทรัสเซตเดนท่าไอ้ยี่จูเมซี่ไอ้ยี่จูเมซี่ตัวเดียร์ได้ขันเจ้าเนี่ยชอบไปดีโร่ คนยืนดูยังจีดูเช่นแต่ยังสารพิษยี่เพราะว่าดาสารโอเตียรโอเนี่ยเปลี่ยนดูเตียนเดียเมติกิลิดาดีดูเตียนเดียเมติกิลิดาดีเตียอาดูลุตีเรลุมชีเตียอาดูลุตีรากิลิดาเวเตียอาดูลุตีดากิลิดาเวเตียอาดูลุตีดวาดากิลิดาเออดูยังกี่เดอดีมะเกี่ยมันเนี่ยเออเตียอาดูเลตีมาเวอามาดูเลตีมาเว เตียอามรูเป็นเนี่ยตีดาละปุรุเซนเนี่ยอดีปาดีเลยกิเลดานเนี่ยตีเนี่ยอดีเตียอาดูลุตีดาละว่าเลยกิเลดานยิ่งเนี่ยริยาเนี่ยอดีเวแต่ยังยกิโลแต่ว่าตะขานาตะเรนานเนี่ยตัวนี้เรื่องจริงกามากิเลดานอดีเนี่ยปุรุเซนพวานเนี่ยตีมาละกิเลดานยิ่งเนี่ยริยาพวานเนี่ยตีมาละปุรุเซนเอเมปุรุเซนสิเนี่ยตีมาละริยาเอเมริยาสิเนี่ยตีมาละ กูสิกูสิแต่ยังยกิโลอดีมันเกี่ยไรบ้างเนี่ยชูดาวะไต่ท่าไม่ชอบเนี่ยเอาหน้าว่าสิ่งที่ไม่เอาสิเนี่ยชูเบชูเบชูดาชูเรอดีมันบายเนี่ยตามาที่ชูดาเชื่อมลาบุเนาะชูน้ำมาอดีเลียกักแค่เนี่ยกักแค่เนี่ยกักแค่เนี่ยไล่ท่าชูน้ำว่าอดีเลียบาระอดีเลียบาระอดีเกี่ยมีโรไม่ชูเนี่ย อดีเกี่ยมีโรไม่ชูบ้านเนี่ยอดีมา
아나바나산 아나바나 다마디구 두더나 여기로 다리 다리 다마디시마 우레나구 디칸네 우레나구 디칸네나래 다마디시예 다마디미시예 우레나구 디마칸네나구 에러 조사바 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 슈다바 슈다바 여기로 본인으로 묘래 허래야 돼 아토지 내뒤 아토지 내뒤 아토지 봐 아디미 견라이 봐네 여기로 그 우레나리네 인상 도네비 인상 도네비 우레나리네 태태 도네비 소예 다마리 마가오노 허 변연나 노체나리 정연나리 펴라비 에 대쟁 대박 대화 여루 전에 전에 깔루 대쟁 대박 대화 여인 빈루미야루 에가자로 아쿠루 대야 나롱드웬 슈만 마타인 벌루루 슈만레 에가자로 마 아페다 아메다 하야다네 아멜리 알루리네 대도와인 에라 바레 요요기 우레나 수레 허리 아쥬땡가라 우레나 수레 아쥬땡가라 오아니 비도 우레나 수레 아쥬땡가라 난데야가 니비로 도라수가 쳇도와라 아이 도라세네 대인 나예 나예 아라 나예 도와메시 대야 아동니래 진가마 마칸다래 도가 우레나리 보라루 어디마 세이가 똥비안부 도다 쳇라이 도마나다리 쳇라이 에라바래 아쿠도 세이베 사비네 조야예 카나가 피소바 보라다가 도가 우레나 도가 우레나의 다바와 ทุกข์ตัวเส้นเยอะเวทนาตัวขันธ์5ล่ะเส้นเยอะเนี่ยตะโพลีกูขันธ์5นี่ล่ะเออทุกข์อุเรนามขันธ์5ทุกข์อุเรนา4สิลุมขันธ์5ทุกข์อุเรนา4ขันธ์5ปอเปียล่ะอุเรนา4เส้นเยอะเนี่ยตะภาวะกูเส้นเยอะเนี่ยอไตอุเรนา4ตะภาวะกูตะภาวะอไตญาณก็อู้ออกไม่ชุ่นัยเองแต่ที่มาอชุกาสุดะทุกข์อุเรนาสุดะอจุเตยาบ่ก็นี่ปิ๊ด พอดีมาโดดาสุเดโดมนาตาสุเดสิทธิ์เป็ดหมู่ดิสิ่งเหี้ยหมู่ดิมะคันซาเจนเนี่ยโดดาดิผิดล่ะไอ้โดดาสิ่งเนี่ยตีทวายเนี่ยงะเยตวามั้ยงะเยงะเยไอ้โดดาสิทธิ์สุดาบาเลยอกุตุสิทธิ์ไอ้โดดาสุดาอกุตุสิ่งเนี่ยตีทวายเนี่ยอะเดโมนิเรยานิติอะเดโมโดดาสุดาอกุตุดินิเรยางะเยตุเนติเจ้าเสดาอีเด เออโยมยาอคุบาสิทธิ์ผิดเตยอาทุ่งนี่เนี่ยขันธ์5ห้อชื่อมาชื่อนี่แหละมขันธ์5สุดะญ้องญาไก่แค่ต้องเต็นนี่แหละมขันธ์5ได้ทุกข์อุเรณารีปอลายเองไอ้ทุกข์อุเรณากูตมะทีเนี่ยชุนายเองชุตมะทีเนี่ยตีกาบิไม่ชุนายเองไอ้นี่มาโธราสุดะเตยลาบิไอ้โธราสุดะเตยลาเองบะเนี่ยลงตีกานี่มาไอ้โธราสิทธิ์เนี่ยตีทวาหลูก็ไงเย เอออะไรเงี้ยตัวไม่สิเกอะเดียวตัดเลยเดี๋ยวนี้ภาษาเนี่ยตีมาเลยเกอะคุณเนี่ยยกีรู้สิบยองท่าบะยกีรู้สิบยองท่าบะที่จริงเดียร์สุดะเตยเตนันเนี่ยเตนายีเตมินเนี่ยเตสักกะเตนายเนี่ยโอ้เตยเตนันเนี่ยเตนายีเตมินเนี่ยเตสักกะงาเตียรู้มาบ้าละ อดีตมอู้กินเตียะกะอู้อ๋ออาถุถามะอดีตมอู้กินเตียะกะอู้อ๋ออาถุถามะเว้ลูกเอ้ดิลูกูกูกูตางกะญาณนี้ดิอยู่อะเต็นอะเตียะท่านนี้เนี่ยมะคันธาเรเส้นเยเรทุกข์วุเรณาตัญเจติกูติมะคันไหนงาเตกานี้บะเส้นเนี่ยติมะเลยแกยกิโลเตจิ ผู้สิทธิ์ก็เลยป้องจิมขันธ์5เนี่ยนาราจิเตนาจิไก่ตาจิปูราจิญ้องนาจิตะชิ่งๆตะม้อมๆตะลุ้งๆขันธ์5อคันยะแค่เตะมขันธ์5เนี่ยทุกข์อุเรณารีปอลาได้อาการมาบาสิทธิ์ผิดนี่บาสิทธิ์เนี่ยต้องเปลี่ยนเลยบลูขันธ์5เจ็ดที่ปอลาได้เลยอ๋อมขันธ์5รู้ดอตาโธราสิทธิ์ต้องเปลี่ยนหมู่ปอลาโธราสุดแล้วเตยฮะดิอกุรุสิทธิ์ผิดล่ะไอ้สิทธิ์ผิดล่ะรู้อ่ะรอ เตยงะเยตั้วมั้ยสิงะเยตั้วมั้ยสิถ้าอย่างนั้นทุกข์วุเรณาสุดะอจุติยากะหนีปิ๊ดอะจ้องสุดะโธระสิเรณาสิเตติสิกตะติงคาระผิดตั้วเองอะล่ะดีบัวตีตั้วเนี่ยนอมบัวงะเยงะเย
ငရဲခန္ဓာငါးပါးဒုက္ခသစ္စာရ။ဒါကြောင့်ယောဂီတို့တမာတိကိုထူထောင်ထားပါ။တမာတိရအောင်ရှုဆိုင်ခန်းနေခြင်းဖြစ်တယ်။တမာတိရှိမှဝေဒနာကိုကြောနိုင်တာ။ဝေဒနာကိုတမာတိနဲ့ကြောနိုင်မှဝေဒနာကိုတမာတိနဲ့စိုက်ပြီးရှုနိုင်မှဝိပဿနာပညာဖြစ်တယ်။ဒါကြောင့်ဘယ်အချင်းကတမာတိတော့ဘိက္ခဝေယထာဘူတံပဇာနာတိ။ဘိက္ခဝေဖြစ်တာချက်တည်းမိလို့တမာတိတော့ တမာတိရှိတဲ့ပုဂ္ဂိုလ်ဒီယထာဘူတံဟောမှန်တဲ့အတိုင်းပဇာနာတိကွယ်ကွယ်ပြားပြားပိုင်ပိုင်ခြားခြားတိ။အဲတမာတိရှိတဲ့ပုဂ္ဂိုလ်မှခန္ဓာမှာယထာဘူတဟောရှိအမှန်ရှိနေတဲ့ရုပ်ဖောက်ပြားနဲ့တဘောဝေဒနာခံစားတဲ့တဘောတဘာဝတည်ပဇာနာတိ။ပညာနဲ့ကွယ်ကွယ်ပြားပြားပိုင်ပိုင်ခြားခြားတိမယ်။ကဲယောဂီတို့ ပညာတွေဖြစ်တယ်။ဝိပဿနာတမာတိမှာနော်ဝင်နေတိထွက်နေတိအာနာပါနာတတိယနေစိတ်တည်နေမှုတမာတိမှမရရင်ခန္ဓာမှာအဟုတ်ရှိနေတဲ့ဩကြီးပထဝီတေသောအဘောဝါယောဓာတိ၄ပါးပထဝီအဘောတေသောဝါယောဆိုတဲ့ဓာတိ၄ပါးတွေရဲ့ဖောက်ပြန်တဲ့ဓာတ်ချက်တွေတချို့ခန္ဓာကပေါ်လာပြီ။အဲ့တော့ဓာတိ၄ပါးရုပ်ဖောက်ပြန်တဲ့ဓာတ်ချက်တွေပေါ်လာတော့မခန္ဓာမှုဆိုတဲ့ဒုက္ခဝေဒနာတွေပေါ်လာပြီ။ ခန္ဓာမှာရုပ်ရှိလို့ရုပ်ဖောက်ပြန်တဲ့သဘောတွေခန္ဓာကတင်ပြတောင်းပြပူပြအေးပြလှုပ်ပြအဲ့မှာခန္ဓာကိုယ်ကြီးရပထဝီဓာတ်တွေထင်ရှားတဲ့ပုဂ္ဂိုလ်ကြတော့ခန္ဓာကိုယ်ကထုံပြကျင်ပြတောင်းပြတင်းပြခန္ဓာကိုယ်တကုံလုံးလေးလာတောင့်တင်းပြီးတခါတဲ့ပေါင်ကြီးတွေခါကြီးတွေတက်ကြီးတွေရှူထားတယ်လို့တခါတဲ့တောင့်တင်းခိုင်မှာညောင်းညာကက်ခဲအဲအဲ့ဒါတွေဖြစ်လာ အဲ့ဒါပါလေပထဝီဓာတ်ကတဘောတရားတွေပေါ့ဒါတတ်ရှိခွင့်နဲ့ပြောတော့အဲ့ဒီမှာနော်အဝဋ္ဌကတဘောတရားတွေကအဲ့ဒီမှာယူစီးရတဲ့ဘောဖွဲ့စည်းတဲ့ဘောအဝဋ္ဌတိလွန်ခဲ့လိုက်ယူစီးလာတယ်ခန္ဓာကူမှာအဲ့ဒါခြေဆက်ခြေဦးခြေဆက်ခြေပေါက်ခြေတွေယူစီးနေတာခြေကြတယ်လို့မသိနေတာအဝဋ္ဌတိရဲ့သဘောတွေအဝဋ္ဌတိရှိလို့ခန္ဓာကအဝဋ္ဌတိရဲ့ယူစီးခြင်းသဘောတရားတွေခန္ဓာကပြနေ တခါတရံကြတော့ရင်ထဲနှလုံးထဲမှာဆိုးပြီးကြပြီးတော့နေတယ်အဲ့ဒါပတ်ဖွဲ့နေတဲ့သဘောတွေရှိလို့ခန္ဓာမှာနော်ဖွဲ့စည်းအာဘောရှိလို့ခန္ဓာကဖွဲ့စည်းအာဘောတက်တဲ့သဘောတွေပြတယ်တချို့ယောဂီတွေကြတော့အဲ့ဒီမှာပူးချိန်ပြီးတော့လာတယ်တခါတဲ့အဲ့ဒီမှာတချို့ကြတော့မီးဘူးနေဘူးမှမီးဘူးနေဘူးဟပ်ပြီးတကယ်တို့ခန္ဓာကိုယ်တကုံလုံးပူးချိန်ပြီးတော့လောင်ရိုက်လာအဲ့ဒီမှာ တခါတရံကြတော့တရားထိုင်နေရင်းနဲ့ချိန်မျက်စိလေးတွေကပူးပြီးရှင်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 းနဲ့ဖြစ်လာ။ဒါဒီတင်မားတွေပူးပြီးတော့လာ။အကုန်လုံးအပူချိန်အပူငိုးတွေအပူငိုးတွေခန္ဓာကိုယ်မှာတခါတည်းရှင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 ်းနဲ့အခိုးတွေထွက်နေပြီတကယ်တို့။ပူချိန်ပူငိုးတွေ။အဲ့ဒါပါလေ။တေဇောတက်ရဲ့သဘောတွေရှိလို့တေဇောတက်ရဲ့သဘောတွေပြန်နေ။အဲ့ဒါစာပေနဲ့ပြောတော့အုံနာတေဇောပူတေဇော။ တခါတရံကြတော့ခန္ဓာကိုယ်မှာအေးပြီးတော့နေတယ်။ဆောင်းရွှေလိုကလာမျိုးခန္ဓာမှာအေးပြီးနေတယ်။တခါကျရေခဲများလို့အေးပြီးနေတယ်။အေးကနေနေလို့ခန္ဓာကိုယ်ကြီးအေးဆဲအေးပြီးတော့တခါတဲ့အဲ့ဒီမှာနေတာ။အဲ့ဒါအေးတေသောတိသတေသော။တခါတရံကြတော့တရားထိုင်နေရင်နဲ့ခန္ဓာမှာတွန်းကန်နေတဲ့သဘောတွေ။တရားထိုင်နေရင်နဲ့ခန္ဓာကိုယ်မှာလှုပ်ရှားနေတဲ့သဘောတွေ။တချို့တရားထိုင်နေရင်နဲ့သုခနဲ့စက္ခနဲ့ ရတ္တိယတခါတည်းသုခနဲ့စက္ခနဲ့ဖြစ်သွားတယ်တခါတည်းရှိငက်ခနဲ့စက္ခနဲ့အိမ်ငက်လားဆိုလဲအိမ်ငက်ပြီတခါတည်းရတော့ရင်ထဲနှလုံးထဲမှာရင်နေခုန်လာတဲ့တုန်လာတဲ့တဒုံတုန်တတိုင်းတိုင်းတခါတည်းနှလုံးခုန်လုံးတွေမြန်လာတယ်ဆိုတာနှလုံးခုန်တာမျိုးဝါရောတွေတွန်းလာလို့ဝါရောတွေတွန်းလို့တွန်းကဝါရောကြောင့်လှုပ်လာတာဆက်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 နှလုံးတွေလှုပ်လာတယ်မျက်နှာတွေလှုပ်လာတယ်ရောရောရောမမ
다지 레바시 대. 아이 다지 레바시오 다지 레바디야 카나가. 여기 누구네 누구 대어네 대어 뭐 누구 묘송 법이 아니야. 아이 보라라 뭐냐면 다 다시 구해. 에르마 우라 보라이 이라 보라이 토나 보라이 이나 보라이 가이다 보라이 영나 보라이 아우나 보라이 유시다 보라이 회시다 보라이 동안 두시다 보라이. 여 두구지 두구지 카나가 아신 병래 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 비로. 에디마 병래 병래 비로. 니레다 보리.
เสียอยู่เนี่ยนอกอยู่เนี่ยไม่ดูได้ตะโบดิกูได้ตะโบเนี่ยอีได้ตะโบอีได้ตะโบเนี่ยหญ้องได้ตะโบหญ้องได้ตะโบเนี่ยลุกได้ตะโบลุกได้ตะโบเนี่ยยูซี้พั่วซี้ได้ตะโบดิเอ้ดิโลตะคู้ซี้ตะคู้ซี้อเส้นซะไซยกอเส้นนี่เปียงแลผ่องเปียงนี่ได้ตะโบขันธ์ละเอ้ดิมาป่ะมั้ยอ่ายุติยาดิไอ้เหรอขันธ์กูอ่ะเอ้ดิโลยกอเส้นเปียงแลผ่องเปียงนี่ไม่คันตาอู ปุราจีดิเตนาจีดิไกฏฐาจีญ้องนาจีดิก็นึ่เสร็จปิ้นถันลาတော့ลุติยาดิผ่องเปียงเนี่ยตันเจ็ดดิปิ้นๆถันๆผ่องเปียงลาတော့มะคันตาတော့ไอ้มะคันตาတော့บ่ဖြစ်เลยซินเยลาไอ้ซินเยลาบ่เลยไอ้ซินเยลาบ่เลยทุกข์วุฒนะโยผ่องเปียงเนี่ยตะโบปิ้นถันเนี่ยตันเจ็ดดิมะคันตาได้ตะโบดิขันษาเนี่ยดาทุกข์วุฒนะเว้ยไอ้วุฒนะเนี่ยยินสั่นตื่นนี่บิโยคีอุเตยาถันเนี่ยอะจิงกามาบาเนี่ย တွေ့နေတယ်လေတရားဆဆထိုင်တိုင်းချင်းဟောဒီကနေ့ပထမနေ့ပဲရှိသေးတယ်အဋ္ဌိဒါရဲ့ပထမနေ့မှာထိတ်တိုက်ရင်ဆိုင်တွေ့နေတာကဒုက္ခဝေဒနာထိတ်တိုက်ရင်ဆိုင်တွေ့နေတာကဒုက္ခဝေဒနာဒီဒုက္ခဝေဒနာကြီးကိုဟောဒီမှာတမာတိမှမကောင်းရင်စိုက်ရှုလို့မရဘူးဝေဒနာကိုတမာတိမှတိခံဝေဒနာကိုတမာတိမှတိခံနေတာဒါကြောင့်တမာတိနည်းနေရင်ဝေဒနာကိုတိမခံနိုင်ရင် ပြောင်းကျင်တဲ့စိတ်ပြင်းကျင်တဲ့စိတ်လှုပ်ကျင်တဲ့စိတ်ကိုးကျင်တဲ့စိတ်တွေဖြစ်လာတယ်ဒါကြောင့်တို့ရောကြည့်များရှင်းစိတ်ကတော့ကျင်နောက်စိတ်ကတင်ဟာမမှုပဲနေဆိုပြီးတော့ဒါသူတော်နဲ့သူဖြစ်လာတဲ့မခန္ဓာတဲ့ဒုက္ခဝေဒနာတွေပဲဆိုပြီးတော့ဝေဒနာကိုစိုက်မရှိပဲနဲ့အာနာပါနာဝင်လေသွက်လေနာတိပါလေးကိုရှုတာဝေဒနာတမတာရှုတာကတမတာဝေဒနာငါမူတာရှုတာကငါမူတာဝေဒနာတခြားတာရှုတာတခြားတ
ဒီကနေတော့ဘူးပြင်ချင်းစိတ်တွေလှုပ်ချင်းစိတ်တွေပြောင်းချင်းစိတ်တွေကအာကြည့်လာပြီဆိုရင်အဲ့ဒီမှာငါဒီများမှာစိတ်ပြောင်းပြီးတော့ကဲသူတို့ဘောနဲ့သူဖြစ်တာပဲငါကဲအရေးပဲကျွင်းကျွင်းအယူပဲကျွင်းကျွင်းအတူတားတွေပဲခန်းကြောင်ရင်၆ပါးစီတော့ငါဒီဒုက္ခကာယကဝေဒနာမချုပ်မချင်းကအဖြုတ်တော်ဘူးမလှုပ်တော်ဘူးမကုတ်တော်ဘူးဆိုပြီးတော့ ဟောဒီတရားတဏှာကြီးတွေမှာငါရဲ့ခန္ဓာ၅ပါးယုံနာနှစ်ပါးကိုဖះရလဲလှူပြီးသွားပြီကျေးဇူးရှင်တိုင်းဟုဆိုတော့ဖះကြည့်တဲ့လှူပြီးသွားပြီ၅ပိုင်း၅ပိုင်း၅ဆိုင်နဲ့ခန္ဓာမဟုတ်တော့ဘူးကဲအဲ့ကြမှာအဲ့တော့ရှူပဲဖြစ်ချင်တာဖြစ်တော့ခန္ဓာကိုယ်ကြီးတခါတဲ့အရေးပဲဆုပ်ဆုပ်အသားပဲပြက်ပြက်အကြောပဲပြက်ပြက်အယူပဲကွဲကွဲဒီဝရဏာတော့နိုင်အောင်တိုက်မယ်ဆိုတဲ့ ဒီဝရဏာကိုငါနိုင်အောင်မတိုက်ရင်တေဂန်ကြီးကျောင်းထဲဖြန်တဲ့ကလို့တေချင်းတေဖို့တေဝရောက်ရင်ဒီမခန္ဓာနဲ့ဒေါရစိတ်နဲ့တေလို့ရတော့ငါငရဲရောက်တော့မှာပဲငါငရဲရောက်တော့မှာပဲငရဲရောက်သွားလို့ကတော့ယောဂီတွေအဲ့ဒါနော်ငရဲရောက်သွားရင်တော့ကုသိုလ်ကောင်းမှုတွေအားထုတ်ခွင့်မရတော့ဘူးအဲ့တော့ယောဂီတွေအဲ့တော့တေဂန်ကြီးမှာငါဒေါရဆိုတဲ့အကုသိုလ်စိတ်နဲ့တေလို့ရတော့ငါငရဲရောက်တော့မှာပဲ ငရဲခံရမယ်ဆင်းရဲနဲ့အခုတရားထိုင်လို့မှထုံနာကျင်နာတောင့်နာကြိုက်တာဆိုတဲ့ဆင်းရဲဘယ်ဆင်းရဲကပို့ပြီးဆင်းရဲတယ်လေငရဲရောက်သွားလို့ငရဲတဲ့ဦးရဲရောက်သွားလို့ငရဲမီးနဲ့တွေ့သွားလို့ကတော့မလွယ်ဘူးနော်ငရဲမီးနဲ့တွေ့လို့ကတော့မလွယ်ဘူးအဲ့ဒါငရဲရောက်သွားရင်ငရဲဆင်းရဲအဲ့ဒီငရဲဆင်းရဲနဲ့နားတဲ့ဆင်းရဲဘယ်ဆင်းရဲကပို့ပြီးတော့ဆင်းရဲတယ်လေ ဘယ်ဆင်းရဲကပို့ပြီးကြောက်စရာကောင်းတယ်လေနားတဲ့ဆင်းရဲနဲ့ပြင်းတဲ့ဆင်းရဲကြိုက်တဲ့ဆင်းရဲညောင်းတဲ့ဆင်းရဲခန္ဓာကပေါ်လာတဲ့မခန္ဓာတဲ့ဒုက္ခဆင်းရဲဒီနဲ့အဘယ်ဆင်းရဲကြီးနဲ့ရှင်ကြည့်ဘယ်ဆင်းရဲကပို့ပြီးတော့ကြောက်စရာကောင်းတယ်ဘယ်ဆင်းရဲကပို့ပြီးတော့ဆင်းရဲတယ်လေအဘယ်ဆင်းရဲကြီးကြောက်ခြင်းအဘယ်ဆင်းရဲကြီးကိုကြောက်ရင်ယောဂီတို့ခန္ဓာကနာ
ที่ขามีก็ชูขานาละปูได้เส้นเยอะไม่เห็นมีปูเนี่ยสายบางมันเยอะแล้วปูตรงจุดเราชี้ได้ไม่เห็นมีปูเลยอ่ะอ๋อปีหาเจ้าตัวไหนเนี่ยเอ้ยคงสุดตะขาเลยไม่เห็นมีเลยด้วยปีหาเจ้าตัวมาเช่นเช่นโอ้ยอย่างนี้ด้วยขานาละน่าเส้นเยอะเส้นเยอะใกล้เส้นเยอะปูเส้นเยอะอะไรเนี่ยเส้นเยอะเลยดิ เส้นเยอะเลยดิเอ้ยเส้นเยอะยี่เจ้าเองเอ้ยเส้นเยอะเลยดิกูที่ขามีชูงามมาโมเป็นเนี่ยนาลาโบเลงามมาโมเป็นเนี่ยโอเดน่าขานาเลยดูชูเจน่าโบลาเลย
nama mubene wure na kanda de lusu kaita bola le nga kaita lume shune wure na kanda de lusu leja nyonda bola le nga nyonda lume shune wure na kanda de lusu leja kanda ga makanda le duka wure na de bola ye wure na kanda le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  lusu jona nama mubene kanda ma อ่าวุเรนาติชิโลวุเรนาติปอลาดาเวอุเรนาขันธาเรขันธาเรทุนาปอลาเลงาทุนเนลุไม่ชุเนวุเรนาขันธาเรดูชุไลจาเจนดาปอลาเลงาเจนเนลุไม่ชุเนวุเรนาขันธาเรดูชุไลจาไกตาปอลาเลงาไกเตลุไม่ชุเนวุเรนาขันธาเรดูชุไลจาปูราปอลาเลงาปูเรลุไม่ชุเนวุเรนาขันธาเรดูชุไลจา อีดาบ่ล่ะแลงาอีเดลุไม่ชุเนวุเรนาขันธาเดลุชุไลจาขันธาก็มขันธาเดทุกขวุเรนาริปอลายงามาพิยาลีจินงามาขันธายาลีจินสุเดเนาะมขันธาเดโทราสิทธิ์ดิไม่ผิดสินเนี่ยจ้องมณีเนี่ยตุ่มณีเนี่ยยุ่มณีเนี่ยไอ้จ้องสิทธิ์ยุ่มสิทธิ์ดิสุดาบาเลดาโทราเวไอ้สิทธิ์นี่เตยตัวยินดาไม่แยกยอกตัวเนี่ยไม่แยกยอกมั้ยสิทธิ์ถ้าอย่างตระเตนดาชิสิทธิ์ก็โตจนนอกสิทธิ์ก็ตุ่นทา อามาหมู่เวเนี่ยอุเรนาอุเรนาอุเรนาสุบิรอนาติยามาขันธ์ยังชูดาตู้ตู้ชูดาอชูเล่ไม่มีชูดาเพียงๆเล่ชูดาขันธ์ยังๆคัสสะสะเพียงๆเล่เนี่ยอุเรนาไต่นะไม่ช้อเนไม่ช้อเนไม่ช้อเนตีกานี้มากูตั่แม่อุเรนาฤดูอะล่ะจ้อในเผ่านะกัดแต่จิงกามาดีอุเรนาฤดูตัดลุเตยะราดีอุเรนาโจ่ไต่อะเตยะหมู่เกอะหัวอะทุฑาอะล่ะ ที่รอดียามาเป้ฮอดีมาเนาะตะนิดตะนันเนี่ยตะนาอีตะมิ้นเนี่ยตะสักกะงาเตียรอมเหงาเตียรอมเหอะคู่งาเตียรอมนำลงด้วยจิงาเตียรอมอะคู่นี่งาเตียนบ่าใส่เนี่ยเตียมาเลยอะคู่งาบ่าใส่ติผิดนี่ตะเลยยอกิรุอ่าคุณยิรุเยจิซูရှင်เต็งสารอพระยี้เยอุปาทานเนี่ยပြောเยเตียะทานเนี่ยสุดาบ่าลุดาเลยอติตะอ๋ออัตถุ เตียะทานเนี่ยสุดาบ่าลุดาเลยอติตะอ๋ออัตถุแกยอกิรุติตะปิล่ะกุสิกุสิขันธาก็นาเรตีนเนี่ยต้องเนี่ยไกลเตอ่องเนี่ยปูเรสุเรเอดิไม่ใช่เตียะดิกูติเนยินอ๋อดิมขันธาเนี่ยทุกขเวรณาดิกูตั้วปิ๊ดงานาเรงาไกลเตงาจ้องเนี่ยงาปูเรสุติเนยินยอกิรุเอ้อมขันธาหุสุเรทุกขเวรณาสุเตอชุกะ เนาะนั่นสุดะอจุเตยาบอกก็หนีปี้တော့โธราสุดะสิเตไตอกุโตสิเตไตสิทธะตินคาระอจองนี่ผิดปี้โหยล่ะมาเยล่ะพุ่นยอดะเล่มขันเนี่ยไม่อยู่เนี่ยอะคูเตยาตะไถมายอกิโรเยเตยาตะไถมายอกิโรโกสิกุสิยอกิโรชิสิทธิ์นี่ก็น้อมใส่ในจิโกสิกุสิจิ ผู้เตียะไถ่นี่แท้มาทุกขเวรณาฤณะยินสั่นตื่นนี่ปี้ทุกขมขันธาเนี่ยทุกขเวรณาเนี่ยไถ่ไต่ตื่นนี่ปี้สู่တော့บ่าใส่ผิดတယ်เลยอ๋อโธราสิโธราสิฤทธิ์ဖြစ်နေပြီအဲပရိစ္ဆာသမုပ္ပါဒေနာเนี่ยပြောရင်ဒုက္ခเวรณาပစ္စယဒေါတာဒုက္ခเวรณาဆိုတဲ့အရှုခံနံဆိုတဲ့အကျူတရားဘောကနေပြီးတော့ဟောဒီမှာဒေါတာဆိုတဲ့စေတသိက်အကုသို့စိတ်တင်္ခါရဖြစ်နေတာ เอ๊ะตีกานี้มาไอ้ดอราใส่เนี่ยตีเงยเงยเอ๊ะดอราဆိုတဲ့မခန္ဓာတဲ့အကုသို့စေတသိက်စိတ်တာကတင်္ခါရအကြောင်းတရားကြောင့်နှွန်လာမဲ့အနာကမှာငရဲခန္ဓာ၅ပါးဒုက္ခသစ္စာရမယ်ရဲယောဂီတို့အဲ့ဒါငရဲသွားမဲ့စိတ်ကြီးဒီစိတ်ကြီးကိုဘယ်လိုပြောမလဲမခန္ဓာဥဆိုတဲ့ဒုက္ခဝေဒနာနဲ့တွေ့လာရင်ဒေါရဖြစ်နေတဲ့စိတ်ကိုဘယ်လိုပဲမလဲဘယ်လိုခွာမလဲအဲ့ဒီခွာနီးဟိုမှာသိမထားရင်
ဒီနေ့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 ဒ
위바다나냐 역도하여 너 에리 우레나리에
Premata Dabawa, Sayere Dabawa, Dabawa Adai. Urenaya Dabawa, Dabawa Adangu. Pembe Chacha, Quebe, Bia, Bia, Tide, Pinya, Chidwai. Hey, Yogi, ah. Makanada Duga, Urena Boleve, Urenane, Nane, Pa, Quebe, Bia, Bia, Nya, Tidwadi, Pinya, Chidwai. Urena Kanganida, Namubala. Urena Kanganida, Nakanganida, Mubala. Urena Kanzade, Dabawa Dibala. Urena Kanzade, the Bolia, Kanzanida Bala. Urena Kanzade, the Boliama, Nanemishi Bala. Namishido, Nana Umla. Nana Umla, Nakai Umla, Nanyang Umla. Namana, Namanyono, Napinia, that's a deep Siba Umla. Makanene, Dora, a deep Siba Um. Napsido, woo, Babidule. Makanare, Toga, Urena Wu. Tamari, Gona, Gajaro, Tamarina, Saibio, Shootar. Tamarina, Saibio, Gajaro. Urena Kanzare, Tabawa, Tabotea Lee. Kanzare, Tabotea Libala. Urena, Turbotu, Sonida, Tabobala. Urena Kanzare, Tabolibe. Ari Urena Kanzare, Tabotea Lea Leve. Tanayilo. Tanayilo. Tanilo. Kanzania, the Mubala. Kanzania, Urena Lea, the Kanzabia, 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 Bukanzabia. He can love you, Tung can love you, Ding can love you, Tai can love you, Nakan love you, Tong can love you. Wouldn't I do the one that do zombie? Chibi, Pian need it. Tama, the Bodiavala, Sude. Wouldn't I can love it, the Bawai, a chin at Yegu, Benyanet, Nienlada. Woke up Yavia by Manchaja, Nienlada. Benyanet, Woke up Yavia by Manchaja, Tilada. Wouldn't I be in a chitwa? Wouldn't I be in a chitwa? Yogidua, who wouldn't not think you are a chinny? Nare, dene, donne, kaide, aune, pure, ture, ha, kanama, makana, richella, that wouldn't not think you are it. Eh? Odeba? No, chinesia, chibuaga, Elma Chidaloa, dua, ponga, kara, joa, jena, konga, akare, nare, dene, donne, kaide, aune, pure, ture, that wouldn't not think you are it. Wouldn't I deny it? Not a deny, don't they get it on a pure idiot? Wouldn't I deny it? Yogi. Hey, wouldn't I deny a pilato? Eddie, wouldn't I deny a pilago? Hey, wouldn't I woma? I just wanted it. Wouldn't I ego? What be though? Wouldn't I deny a pilato? Hey, not a jibo. What be though? Sir, what be though? Not a jibo, what be TV? แกดาจีวงงาแกเตโลตีบีปูดาจีวงงากูเตโลตีบีญาณาจีวงงาญาณเตโลตีบีเอริตีดาเนตะไบเนมะคันไนมุสุเดเอดีมายุเปมุสุเดตินคาระอ้อยุเปมุสุเดตินคาระยุเปเนตินคาระเอโลคันนากูยุตวากันญีดากะโลภราคะมะคันไนนากะโทธะ ဝရဏယခံစားတဲ့တဘာဝကိုတဘာဝအတိုင်းမသိတာကမောဟအဲ့တော့မှစိတ်ဓာတ်တင်္ခါရဟောတင်္ခါရခန္ဓာပဲတနည်းပြောရရင်အဲ့ဒီတော့ယောဂီတို့ခန္ဓာမှာဝရဏတင်ညာကနေဝရဏပညာဖြစ်အောင်ရှုအဲ့တော့နားလေဆိုတာကဝရဏတင်ညာဝရဏခံစားတဲ့တဘောတရားလေးငါမမှုပဲနဲ့ဝရဏခံစားပြလို့ရှုတာကဝရဏပညာအဲ့ဒါနော် ညောင်းနာပေါ်လာတဲ့ညောင်းတယ်လို့သွားပြီးတင်ညာပြတာကဝရဏတင်ညာညောင်းနာငါမမှုပဲနဲ့ဝရဏခံစားပြလို့ရှုတာကဝရဏပညာအဲဝရဏတင်ညာကနေဝရဏပညာဖြစ်အောင်ရှုရတယ်ဒါပေမဲ့ယောဂီတို့ဟာတမာတိမှမရသေးပဲနဲ့ဝရဏပညာကိုဘယ်လိုသွားရှုလဲအဲဝရဏပညာရောက်အောင်မရှုနိုင်ဘူးအဲကြောင့်လေတမာဟိတောဘိကေဝေယထဗုဒ္ဓံပဇာနာတိဒါလို့ဝေချက်သားချက်တယ်မိလို့တမာဟိတောတမာတိရှိတော်ပုဂ္ဂိုလ်ဒီယထဗုဒ
ဝဲဝဲပြပြပိုင်ပိုင်ချာချာပညာနဲ့တည်တဲ့တမာတိရှိတဲ့ပုဂ္ဂိုလ်မှာဝရဏရဲ့ခံစားတဲ့တဘာဝဝရဏရဲ့အဖြစ်နဲ့အပျက်ကိုဝဲဝဲပြပြပိုင်ပိုင်ချာချာသိလာတာဒါရုပ်ချိုးယောဂီတွေကတမာတိမှမရှိဘဲနဲ့မသိနိုင်ဘူးဒါကြောင့်တမာတိရအောင်လို့အာနာပါနာဝင်လေထွက်လေကိုရှုခိုင်းနေရှုနေလေးကိုရှုတတ်အောင်လို့ဟောဒီမှာဝင်လေတည်ထွက်လေတည်အာနာပါနာတတိယနေ ဝင်လေထွက်လေကိုစိတ်တည်တဲ့တမာတိဖြစ်ဖို့လို့ရှုခိုင်းနေခြင်းဖြစ်တယ်ယောဂီတို့
ဒီမကင်လိုက်ပါနဲ့ဝိရဏမကျော်သေးတဲ့ပုဂ္ဂိုလ်ကအရှုဆံလေးနဲ့လိုက်တာအရှုသမာဓိလေးနဲ့ဝိရဏကျော်တိုက်တာအဲ့တော့ဝိရဏသမာဓိကနေဝိရဏပညာဖြစ်အောင်ရှုတဲ့ပုဂ္ဂိုလ်တွေကရှုတာအဲ့ဝိရဏတင်ညာကနေဝိရဏပညာဖြစ်အောင်ရှုပါအပြောလွယ်တယ်ယောဂီတို့ပြောတော့လွယ်တယ်နော်ဩပြောတော့လွယ်တယ်တရားအထုတ်ရတာကလည်းတမလင်ခွေးလည်းပေါ်ညာလည်းတင်မြင် ညလာလေးမေးပြီးတရားအလုပ်လုပ်ရတာကလည်းလွယ်တယ်အလုံးမခက်အတိခက်အတိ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 စိတ်တိစိတ်အတိအတိဆိုတာညာညာဝိပဿနာညာကိုပြောတာဒါကြောင့်ယောဂီတို့အလုံးမခက်အတိခက်အကျင့်မခက်အတိခက်အတိအတိအတိအဲ့ဒါအတိမခက်မှလည်းစိတ်စိတ်ကတော့ညာနောက်စိတ်ကတွန်းတင်တာမလျှော်နဲ့မလျှော်နဲ့ ဒီကနေ့ကြရင်ထိတ်တိုက်ရင်ဆိုင်တွေ့ရမှာအခုမတည်ခင်တည်းကခန္ဓာမှာမခန္ဓာတဲ့ဒုက္ခဝေဒနာတွေနဲ့ယောဂီတို့ဟောတရားထိုင်နေစေမှာထိတ်တိုက်ရင်ဆိုင်တွေ့နေပြီအဲ့ဒါဘယ်လိုပြောမလဲအဲဒီတော့ဝေဒနာဆိုတဲ့အရှုခံအကျိုးတရားဘောကအကြောင်းဖြစ်လာတဲ့ဒေါသဆိုတဲ့အကုသိုလ်စိတ်ကိုဘယ်လိုပဲမလဲဘယ်လိုခွာမလဲဝိပဿနာပညာနဲ့မှမခွာနိုင်ရင် ဝေဒနာပစ္စယပညာဒါပရိသတ်သမုပ္ပါဒ်နဲ့ပြောရအဲဝေဒနာကိုပညာနဲ့ကွဲကွဲပြားပြားပိုင်းပိုင်းခြားခြားမှမသိနိုင်ရောဂီတို့ဒီသောရဆရာဘယ်လိုလုပ်သွားပြီးတော့ပယ်နိုင်မလဲဒါကြောင့်ယောဂီတို့အတိမကင်လိုက်ပါနဲ့အတိမကင်လိုက်ပါနဲ့ဒါကြောင့်တေချင်းတေဘောက်တေဝရောက်တဲ့အခါမှာတွေ့ရမှာကဝေဒနာပဲ ဒီကနေ့မှအမေတ္တာမှကြောက်ဖွယ်ရာကောင်းနေတော့ဒါတည်တယ်ဆိုတာအမေတ္တာမှတည်တည်အောင်နှိမ့်ဆက်တဲ့ဝေဒနာကြီးတွေဖြစ်လာလို့မခန္ဓာတဲ့ဒုက္ခဝေဒနာကြီးတွေဖြစ်လာလို့ဒီသာအဲ့ဒီခါကျမှတရားရှုကျင်တယ်လို့မရတော့ဘူးတရားအားထုတ်ကျင်တယ်လို့မရတော့ဘူးဘာကြောင့်လဲလောကဝေဒနာတွေကနှိမ့်ဆက်လာပြီခန္ဓာကိုယ်မှာအားတွေအင်းတွေဆုပ်ယုပ်လာပြီကိုယ့်လက်ကိုယ်မှာပြောင်းလို့ရွှေ့လို့မားလို
down there, yoga, they can't, I think, I'm a, they are, I do that. They are, I do that. Shube, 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 a shulina, like that. Shuma, woman, chowne, a shuleo, shuda, a shuleo, shuda, ma, money, shuda. No, the mari, me, are, yogi, me, a shule, mama, shuda, a shuya, like, nay, like, me, like, do like, ya, like, bien, like, yola, malone, a shule, the yone, shuda, ba, mama, le, shuda, ba. มามาเลชุดาบาอติมเกมาเนี่ยทีนี้มาปิดูชื่อแต่ปู่กูเนี่ยณรงค์โบราณน่ะชื่อแต่ปู่กูเนี่ยไอ้ปู่กูเนี่ยก็เปลี่ยนๆนี่เนลางาลายิไม่ชัวร์มิมิไอ้ชูเล้ก็มิมิปองชิงไอ้ชูเนี่ยเอลุสิทธิ์ตีนใหญ่หมู่ย่านได้เลยเอาอยู่กูอ่ะกูปองชิงมา อาเมียกูพุ่นยี่ดูว่าเนาะเปียเนี่ยล่ะสุดแล้วไอ้เหรอพระยาเสมาตาบ้าเนาะตาวกาดีเนี่ยสไลด์ตีหูพระยาเสมาตาบ้าบรูมาไม่ตีไหนมูเชนตารีปูดากรอมยาจีตองเตียบีมาดีตาบีไอ้ก็พุ่นยี่ดูว่าเลยวันนี้เนี่ยเต็งใหญ่ปีอ่ะเปียใช่ยังโยกิมยาอันนี้เนี่ยพุ่นยี่ดูพอดี อาณาบ้านาชูนี่ก็ไปได้กันมามิมิชุดาเดลูแล้วนั่งยองกาชินี่เดียปุกุรีไปดูยองกาชินี่เดียปุกุรีเห็นใจยองกาชินี่เดียปุกุรียิ่งยันท่านนั้นยิ่งหัวตัวองจัดตัวองนั่นนี่สุขันนี่ดามุกูสูนัยเนี่ยอันนี้เอท่าเฮียชูนั่งอดีตที่ตมารีหัวกายยามยันเดลูกูสูนัยเนี่ยชูเล่เนี่ยมามาเลยสักทีเนี่ยมุตมารียาว มิมิชูนัยเนี่ยชูเล่เนี่ยขานาละโบราณเนี่ยมาขานาเด็ดทุกข์ก็อุเรนาดีกูจ้อนัยอ๋อชูเล่กูชูดากูชูเล่กูบังเชิงดามิมิชูดาเดลูกแต่ชัวร์เลยเป็นชูดาเดลูกว่าเป็นชูเล่แต่ชัวร์เลยอะไรละแต่ชัวร์เลยโน่กูชูดาเดลูกว่ากูชูเล่เนี่ยกูที่อุเรนาวที่ขานัยบุที่กะตมารีเว้ไอ้ตมารียามีสุมา
ဖြစ်လာဒါကြောင့်ဘုရားရှင်ကဟောဒီမှာเนาะအယမေဝါအာနာပါနာတတိဓမ္မာတိအယမေဝါအာနာပါနာတတိဓမ္မာတိဝင်လေတိထွက်လေတိအာနာပါနာတတိနဲ့ရှင်တဲ့ဓမ္မာတိကိုဓာတုကံကောင်းစွာမနေတိကတ္တဘောနှလုံးသွင်းမှာဝင်လေတိထွက်လေတိဆိုတဲ့အာနာပါနာတတိနဲ့ရှင်နေတဲ့ဓမ္မာတိကိုနှလုံးသွင်းနဲ့ရှုနေတိနေ အာသမာဓိမရသေးတဲ့ပုဂ္ဂိုလ်တွေကိုဘုရားရှင်ကအာနာပါနာသမာဓိရနေပြီးတော့အာနာပါနာသမာဓိရဖို့သူအာနာပါနာရှုခဲ့ပြီးတာအဲ့တော့ဝင်လေတိထွက်လေတိအာနာပါနာတတိယနေ့ဝင်လေထွက်လေပေါ်စိတ်တီလို့သမာဓိရသွားပြီဆိုရင်ခန္ဓာမှာအဟုတ်ရှိအမှန်ရှိနေတဲ့ရုပ်ဖောက်ပြန်တဲ့တဘောတကြည်လေးပါးတည်းရဲ့တဘောရုပ်ရဲ့ဖောက်ပြန်တဲ့တဘောဝေဒနာရဲ့ခံစားတဲ့တဘောတရားတည်း သစ္စာပေါ်ရပေါ်ရကိုတတိကဝိရိယစိုက်ပြီးတော့ပညာနဲ့အဲ့ဒီမှာရှုတာတမာတိကောင်းလာရင်ယောဂီလိုရဲ့ရှုွက်မှာဝိပဿနာပညာနဲ့ကွဲကွဲပြားပြားပိုင်ပိုင်ခြားခြားတိတာလိမ့်မယ်ဒါကြောင့်အတိမကင်းလိုက်ပါနဲ့အတိမကင်းလိုက်ပါနဲ့ဒါစိတ်တင်တာစိတ်ကတော့ကျင်နောက်စိတ်ကတွန်းတင်တာ အတိမကင်းနေဝရဏာဟုတိခာနေရင်တမာတိကောင်းတဲ့ပုဂ္ဂိုလ်တွေကဝရဏာတိခာနေရင်ဝရဏာစိုက်ရှုရှုတာကတမာတိဝရဏာစိုက်ရှုတာကပညာတမာတိနဲ့ပညာအတိမကင်းလိုက်ပါနဲ့အတိမကင်းလိုက်ပါနဲ့အဲဒီတော့ယောဂီတို့ဝရဏာတတိဝရဏာတမာတိဖြစ်သွားပြီဆိုရင်စိတ်တည်ငြိမ်လို့တမာတိရသွားရဲ့အဲ့ဒီမှာ ယောဂီတို့မှာကာယကလွန်ကျူးမှုဆိုတဲ့ဒုစရိုက်တရားတွေဖြစ်ခွင့်မရတော့ဘူး။ဝစီကံ၄ပါးဝစီကံလွန်ကျူးမှုဆိုတဲ့ဒုစရိုက်တရားတွေလည်းဖြစ်ခွင့်မရတော့ဘူး။မနောဒုစရိုက်၃ပါးလည်းဖြစ်ခွင့်မရတော့ဘူး။အဲ့တော့ဒုစရိုက်တရားတွေအဲ့ဒီမှာဖြစ်ခွင့်မရတော့ဘူး။ဘာဖြစ်လို့လဲ။စိတ်တည်ငြိမ်မှုတမာတိရသွားပြီဆိုတော့တယောဂီများအဲ့တော့ တိလသမာဓိပညာမာတိလသမာဓိတိလသမာဓိဆိုတဲ့ကျင့်ဝတ်ပฏิပတ်နဲ့ပြည့်စုံနေတဲ့အချိန်ပဲအဲ့ဒီမှာဒါကြောင့်မို့လို့အာနာပါနာဝင်လေထွက်လေကိုဘာဝီတော်ပုလိကတော်အချင်းချင်းအဖာမှာထပ်ထပ်ပွားလို့ရှိရင်တန်တော်စေဝါစိတ်တည်ငြိမ်တဲ့လာတယ်စိတ်ငြိမ်တဲ့ရင်သမာဓိရလာဟောစိတ်တည်ငြိမ်လာတော့ရုပ်တရားလည်းငြိမ်ပြီးတော့လာတယ်စိတ်ငြိမ်တော့ရုပ်ကလည်းငြိမ်လာတယ်စိတ်မငြိမ်ရင်ရုပ်
ကောင်းလို့လိုက်ချောတရားလှုပ်လိုက်တမလေးကမြောက်လိုက်ပုံလေးကကြွလိုက်အော်အဲ့ဒါစိတ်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 မညင်လို့ယုတ်တိပါမညင်ကြတာစိတ်ကလှုပ်ချင်တော့ယုတ်တိလှုပ်လာစိတ်ကကြွချင်တော့ယုတ်တိကြွလာစိတ်ကပြောင်းချင်တော့ယုတ်တိပြောင်းလာတာအဲ့ဒါတမလေးမရှိတဲ့ပုဂ္ဂိုလ်တွေပဲဒါကြောင့်ဘာဝိတော်ပုလိကတော်ဝင်လေထွက်လေကိုအချင်းချင်းအထက်ထပ်ပွားနေရင်တဲ့အဲ့ဒီမှာတန်တော်စေဝစိတ်တွေငြိမ်
고세 고세 여기로 고세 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 세대 니네라 문제무라 세미 니네도 요디고 니네라 문제무라 세도도 요디 놀라라라 어 에디마 어 아쿠지 아쿠디래 대야 아쿠슈 아쿠면에 대야 တင်ញ៉ាញ់ကိုရောက်มาတိတဲ့တရားမျိုးမဟုတ်ဘူးအိမ်ရောက်มาမြင်တဲ့တရားမျိုးမဟုတ်ဘူးเนาะတန်ဒိဋ္ဌိဩတန်ဒိဋ္ဌိကိုအခုရှုအခုတိတဲ့တရားကိုယ်တိုင်အားထုတ်ရင်ကိုယ်တိုင်တိသွားတဲ့တရားကိုယ်တိုင်ရှုလို့ကိုယ်တိုင်မြင်သွားတဲ့တရားဘုန်းကြီးတို့ကမယုံနဲ့လက်မခံနဲ့ဝိပဿနာတရားဆိုတာဘုန်းကြီးတို့ပြောနေတယ်ဟောဒီနှုတ်ပြားမှာလမ်းဆုံးရတဲ့တရားမျိုးမဟုတ်ဘူးယောဂီတို့ယော
여기 루아 고가나 시우 고냐네 띠다가 고바인 띠 고바인예 아하 아띠네 가로 아베야 말루구 아베다가 마페이후 아띠레 마따후 아띠만다도 아베야 베야 뜸말레 아베다가 페이 베야 페이도마 다저 고란슈루 고바인야네 띠도아예 여기리 아띠따도아비 아띠따다네 아니냐비 아베다가 페이비 다저 여기루 고세 고세바
다정 바위도 불리게도 아쟁쟁 아바바 아타타 슈니메 어 나마리 미야리리에 부부와 에이로 원리 트럴리리고 마비암말라 달래사 슈바 미야라도 녜이 비올라래 단도세와 세디 녜이 비올라래 요디래 녜이 비올라래 에디마 나마리 피비래 호예라 마예라 여기 고세 고세 여기로 고세 고세 봐 세대 녜미라 마녜네불라 세이 마녜네예 나마리 마야 대불로 소비하지 아슈가 소래 원리 트럴리 소래 아슈가 아용보마 세글리야 띠와비 소인 녜이와비 짠는 세대 녜이와비 나마리 야 에러 여기로 예미 세글레 예미라, 요건 예미라, 그쇼자로, 에디마, 세띠 예이루, 타마디 야도아비, 세디레 예이도아비, 요레 예이도아비, 그쇼자로, 요다 예이나, 세미 예이니, 고네노고 디라가 테나로, 무대가마 길이다고, 요가로 녀와비, 가야, 농주무 싫어. 요다 녀임이메, 요대아지가 말로 메셰, 타이니비메, 여기로 세 녀임이라. 여기로 세 배양 니들레, 여기 고세 고세. 아, 대, 아유, 뭐, 왜, 뺨이 뒤 니들라. 여기들에, 나가, 고, 왜, 라며 니들라. 고묘, 고야, 고, 에, 고, 다, 고, 다미, 롱아, 아유, 니, 뭐, 왜, 여기 니들라. 수다, 여기로 고세 고세다. 세가호야디야당야묘야고장디장호뚜디뚜뚜네이제세디문인어우다변여기도요가라녀미도세메니에에로카나고이야물로마제녀니비메세가문인마라에라바코레루타니라코레루타나네데야테나고에에라루타니라코레 다주, 이래니, 대야, 대다. 혼내서가, 아주 니래, 여기 대구, 아라, 두, 두 다음에 부구리, 여우라. 오, 당하러, 샘야디, 디라신디, 묘공다, 묘공디니, 대야, 대나. 멜로메시아, 니니, 대대, 디바라. 지조세야, 이, 다루코세야, 이, 대주. 다음에, 멜로세디야. 구여, 디여, 동여, 묘여, 후신사, 디신사, 동디, 묘디. 헬로, 뺨렌니, 세가, 멜로. 에라, 요리야이야라, 타이니비메, 루타이니비메, 루타이니에 루코리아라. 루타이니라네, 대야타이나구에. 대야타이네, 두라바레, 까마다타나, 까마타나, 까마다타나, 미미, 수가 아유, 원리, 트랄리, 나이, 타나, 색디니, 젠디, 까마타나, 까마타, 루코리아. 미미, 수가 아유, 뭐마, 색알리, 디니니라. 수가 아유, 소, 원리, 트랄리고, 디니라. 다진리와슈엔다진리와다보대야디고띠니라요슈엔요파우야네다보고띠니라우레나슈엔우레나칸자레다보대야디고띠니라에다슈간수레대야리고띠니라슈간수레대야리보마아공롱타이비오녀이훗비로띠도하다에다대야타이네대야슈리대야마데코라 ခန္ဓာကိုယ်ကြီးမလို့မရှိဒူကြီးငုတ်တုတ်ထိုင်နေတာကိုတရားထိုင်နေတာမဟုတ်တာဒူထိုင်နေတာဒါကြောင့်ယောဂီများဒူထိုင်နေရတဲ့တရားထိုင်တာကွဲပါအတိမကင်းလိုက်ပါနဲ့အတိမကင်းလိုက်ပါနဲ့အတိမကင်းလိုက်ပါနဲ့တမာတိမရသေးတဲ့ယောဂီသင်များကဝင်လေထွက်လေဝင်လေသည်ထွက်လေသည်မပြတ်မလားဒါလည်းသာဘာဝီတော်ဘူလီကဲတော့အကျဉ်းချင်းအပါပါအထက်တာပွားနေရမှာရှုနေရမှာ ဒါဖျားရှင်ကရှုခန်းတဲ့တရားဖျားရှင်ကပွားများခန်းတဲ့တရားအဲ့လိုဝင်လေထွက်လေကိုအကျဉ်းချင်းအထက်ထက်ရှုနေပွားနေတော့မှအဲ့ဒီမှာဝင်လေထွက်လေပေါ်မှာစိတ်ကလေးတီးပြီးတော့တမာတိရလာတန်သောစေဝါစိတ်တွေငြိမ်သက်ပြီးတော့တမာတိရတယ်တမာတိရလာတဲ့အခါကျတော့ကာယကလွန်ကျွမှုဝစီကလွန်ကျွမှုမနောကလွန်ကျွမှုမရှိတော့ဘူးကဲအဲ့ဒီတော့တီလတမာတိ စိတ်တွေစင်ကြဲသွားပြီ။ဖြူစင်တဲ့စိတ်ဖြူစင်တဲ့စိတ်တွေတန့်စင်တဲ့စိတ်တွေဖြစ်သွားပြီ။
edima. Kaya nunjumu wedi ga nunjumu de mishiro wu. Tamari ti doa wi suro edima. Chusene seide, tansene seide. Chedoa wi yogi ru. Seigong seimia di chedoa wi. Nimia de seide chedoa wi. Avelule seigne seimeri sei. Enyi enyu. Kili dadi. Alaro. Kili dadi chuku meyaro. Adi chingama. Avelule su yen. Seigo nyinyu zi de. Nurena sure. Enyi enyu kili dadi. Beda puda nurena dea. Tamadi meyao nurena dea dea dali da. Menya punya meyao. Tasi pepe ne sura. Nurena dea ga dada. Edano. Tada mire. ဒီမရတယ်ဒီအာယုံကမဂုဏ်တွေကတားနေတာမဟုတ်ဘူးအဲ့ဒါတွေကကာမဝိထုတွေဒီနေ့တရားထိုင်နေတဲ့တို့ယောဂီများကိုတားနေတာကကာမစ္ဆန္ဒနိဗ္ဗာန်အော်ဒီအဲ့ဒီကာမဝိထုတွေကိုတွေးပြီးကြံနေတာစဉ်းစားဖို့ရရှိဖို့ခံစားဖို့အဲ့ဒါကာမစ္ဆန္ဒအဲ့ဒီအာယုံစိတ်တွေနဲ့ပေါင်းနေရောဂီတို့စိတ်တည်ငြိမ်မှုတမာတိမရတော့ရပါဒစိတ်ညစ်နေမယ်စိတ်ပြတ်နေမယ် သူများပေါ်မှာနှိမ့်ဆက်ညှိမ်းလူလာသည်အာဃာတုံညာနဲ့စိတ်တွေထမ်းနေရင်လည်းပဲတမာတိမရတော့ဌိနမိတ္တအိဋ္ဌိနဲ့စိတ်ငမ်းမြင့်တဲ့စိတ်တွေဖြစ်နေရင်လည်းပဲတမာတိမရတော့ဟုတ်တိဆပြန့်ညွှန်နေတဲ့စိတ်ကုတ်ကုတ်ဆပူပန်နေတဲ့စိတ်ဖြစ်နေရင်လည်းတမာတိမရတော့ဝေစီကိစ္စတန်တရားတွေတရားအထုတ်နေတာတရားပေါ်မှာတန်တရားတွေဖြစ်နေရင်လည်းပဲတရားမရတော့ဒါကြောင့်ယောဂီတို့ ကာမေသန္တရာပါဒသီနာမိတ္တဥဒေသပုဂ္ဂုဆဝေစီကိစ္စဆိုတဲ့အဲ့ဒီနိဗ္ဗာန်တရားအဲ့ဒီနိဗ္ဗာန်တရားဆိုတဲ့စိတ်ကိုညင်ညူးစေတတ်တဲ့ထူစင်နေတဲ့စိတ်ကိုညင်ညူးညင်ညူးစေတတ်တဲ့မဲစေတတ်တဲ့အဲ့ဒီနိဗ္ဗာန်ဆိုတဲ့ကိလေသာအငြင်းအညူးကြီးညော်တည်ဘူးမဖယ်နိုင်ရင်မခွာနိုင်ရင်တန့်ရှင်းအောင်မစေကြောနိုင်ရင်အဲ့ဒါတမာတိဆိုတာမရတော့ အဲကြောင့်မလို့ကာမေသန္တညှိုတယ်နာတေကိုကောက်တော့ဒေါရဌိနာမိတ္တဥဒေသကုတ်ကုဆဝစီကိစ္စတေကိုကောက်တော့မောဟဒေါဘဒေါတာမောဟဆိုတဲ့အဲ့ဒီကိလေသာအဲ့ဒီကိလေသာကြီးညော်အငြင်းအညူးတွေကစိတ်နဲ့ပေါင်းနေရင်ယောဂီတို့ရဲ့ဖြူစင်နေတဲ့တန့်စင်နေတဲ့စိတ်ကောင်းစိတ်မြတ်ကလေးကမဲသွားပြီမြတ်သွားပြီအဲကြောင့်စိတ်ညစ်စိတ်မဲကြီးတွေဖြစ်သွားပြီ စိတ်ညင်ညူသွားပြီဆိုရင်တမာတိမရတော့ဒါကြောင့်ဘုရားရှင်ကတမာတိမရသေးတဲ့ပုဂ္ဂိုလ်များကိုဝင်လေတိထွက်လေတိအာနာပါနာတတိကိုဘာဝီတော့ပုရိကတော့အကျဉ်းချင်းအဖန်ဖန်ပွားသည်ရှိတော့တန်တော်စေဝစိတ်တွေငြိမ်တက်ပြီးတော့တမာတိရလာတမာတိရလာရင်ခုနပြောတဲ့ကိလေသာကြီးညော်အငြင်းအကြီးတွေကိုဟောအဲ့ဒီမှာပယ်သွားပြီစိတ်ကလေးကဘာဖြစ်သွားလဲသူစင်တဲ့စိတ်ညစ်မြတ်တဲ့စိတ် ไส้ขะมุญญะตวาบิมุญญะเตไส้ติဖြစ်သွားပြီမိမိတို့ရဲ့စိတ်နှလုံးဟာညစ်မြတ်တဲ့နှလုံးသားပိုင်ရှင်နေဖြစ်သွားပြီညစ်မြတ်တဲ့အတိအတ္တပါလေပဏိဒေါသပါဠိယတန်သောစေဝငြိမ်းငြိမ်းတဲ့ဤပဏိဒေါသမုံလဲမုံများဤစိတ်ညစ်စိတ်ညစ်စိတ်မဲကြီးညော်တွေခင်းစင်ပြီးတော့ဟောဒီမှာဝင်လေထွက်လေပေါ်မှာ ဘဝိတော်ဗုဒ္ဓကတော်အချင်းချင်းအဖန်ဖန်အထက်တာပွားနေရင်းနဲ့စိတ်တွေငြိမ်တက်ပြီးတမာတိတွေရသွားပြီဆိုရင်တို့ယောဂီတွေအဲ့ဒီမှာနော်ဘာဖြစ်သွားတယ်လဲစိတ်တွေထူစင်းပြီးတော့စိတ်ကောင်းစိတ်ညတ်စိတ်မုန်တွေဖြစ်သွားပြီတဲ့ပဏိတော်ဆက်ညတ်သွားပြီအဲကြောင့်ညစ်မြတ်တော့ထက်တန်းကြတော့ဟုတ်လားတလုံးတော်ပိုင်ရှင်တွေဖြစ်သွားပြီ ဒါကြောင့်ယောဂီတို့ဒါတမာတိမရသေးတဲ့ပုဂ္ဂိုလ်တွေအတွက်တမာတိရအောင်တမာတိရှုခွဲ့ဝေဒနာကိုထိုက်တဲ့တူတဲ့ခါမှာတမာတိနဲ့တိုက်ခွဲ့တမာတိရတဲ့ပုဂ္ဂိုလ်တွေကဝေဒနာခံစားတဲ့သဘောတရားလေးတွေတတ္တဘောတွေရုပ်တဘောတွေအဖြစ်နဲ့ပြုတ်ကိုမြင်သွားရင်ပညာတမာတိနဲ့ပညာခြူတာကတမာတိဓာတ်ဘောဘောရုပ်ဘောဘောဝေဒနာဘောဘောစိတ်ရှုတာကပညာတမာတိနဲ့ပညာကဲအားလုံးယောဂီတွေ ခန္ဓာညာဆိုင်ရုပ်ဖောက်ပြတဲ့သဘောလိုက်ပါခန္ဓာညာဆိုင်ဝေဒနာခံစားတဲ့သဘောလိုက်ပါယောဂီတို့ရဲ့နှစ်နာရီအထိဒံဒီ7မိနစ်ပဲလူပါတို့တယ်
여기 요에 내 나이 아대단디 세 면에 배 두바로래. 여기로 세세가 도전에 노세가 도네마 여기로 아대단디 세 면에 배 두바로래. 에리로 여기도 세 병라이바 아 대부야 세 면에 배 두로래. 아 대부야 세 면에 배 두로래. 아 대부야 세 면에 배 두로래. 아 그네 nga te ye pa sai ne te ma le aku nga te ye pa sai ne te ma le nga ba sai te phit ni de le nga ba sai te phit ni de le khana go kan ni de lobha sai te be phit ni de la ma khan nai de dora sai be phit ni de la tamma mo khana ma ma ti mu su de moha sai be phit ni de la 여기로 아 대부야 세 면에 배두로니 아 대야로미 아쿠니 아 대예 바세네 대마레 카나고 깐지레 로바 세네 대메수예 아쿠니 카나고 깐지레 로바 세네 대메 에비엔 베다마 시데 미바 스님이야 다담이 비시 옥사리 보마 깐이래 세이네 데메 수예 에리 로바 수데 아구두 세이네 데라메 수예 농라메 아나가마 깨다 카나 나바 두가 뜻사 신예지 야우메 카나 나세이 땐세이 까이세이 앙세이 부세이 냥세이 수데 카나가 마칸다레 욕 파우야네 다보리 마칸다로 카나마 아칸야케데 신예데 두카 우레나디구 위바데나 니안에 메베나이 마콴나이예 그랭아 메베나이 마콴나이예 우카마나 메베나이 마콴나이예 도다바디 메네 마콴나이 메베나이예 도다바디 메네 띠어 마탄나이예 도요기디 에리 도라세이네 띠로가 도 ပဲသွားမလဲအဲ့ဒါငရေငရေငရေသွားမစိတ်ညာကြောင့်အတေမဥကင်တရားကဥတော်ငါအထုတ်မယ်အဲ့တော့ဝေဒနာဒီငါမမဟုတ်ပဲနဲ့ဝေဒနာခံစားပြဲလို့ဝိပဿနာညာကဥအောင်ရှုနိုင်ရင်ဒါတရင်ကမက်ဆေ့ပဲဝိပဿနာဥပါကမက်အဲ့ဒီမက်ဆေ့လေးနဲ့တေကန်ဒီမှာတေကြည့်အဲဒေါရတရင်ကပဲတဲ့စိတ်ကလေး အခုတို့စိတ်ချုပ်သွားပြီးတော့ဝိပဿနာဆိုတဲ့ကုတို့စိတ်နဲ့တည်ရင်ဓမ္မောပါပိတိသူကတိသူကတိဘဝကိုတွားမယ်လူပြည်လဲပြန်လာနိုင်တဲ့နတ်ပြည်ကိုလဲတွားနိုင်တယ်ယောဂီတို့ရုပ်ဖောက်ပြန်တဲ့သဘောလဲမသိဝေဒနာခံစားတဲ့သဘောလဲမသိရင်မောဟအဲ့ဒီမောဟစိတ်နဲ့တည်လို့ကတော့နှောင်လာမဲ့အနာဂတ်မှာတိရိစ္ဆာန်ခန္ဓာ၅ပါးဒုက္ခသစ္စာရမယ်ကဲအားလုံးယောဂီတို့မာတိဖို့ရာ ငါမနေပဲလို့တော့တယ်အခုနေတည်ရင်ဗာစိတ်နဲ့တည်မလဲအဲကြောင့်ဘုန်းကြီးတို့ရဲ့ကျေးဇူးရှင်တင်းဥစ္စာတော်ဘုရားကြီးကတင်းယောဂီကိုစိတ်ကိုစစ်တင်းယောဂီကိုစိတ်ကိုစစ်တရားအားထုတ်နေတဲ့အားလုံးယောဂီတွေကိုစိတ်ကိုစစ်ပါတန်ဃာတော်ရှင်များများကိုစိတ်ကိုစစ်ဒေဂာနီငါဗာစိတ်နဲ့တည်မလဲတရားရှင်များကိုစိတ်ကိုစစ်အခုနေငါတည်မယ်ဆိုရင်ဗာစိတ်နဲ့တည်မလဲ အမျိုးကောင်းသားအမျိုးကောင်းသမီးယောဂီများအခုနေတည်မယ်ဆိုရင်ငါဗာစိတ်နဲ့တည်မလဲလို့စိတ်ကလေးကိုစစ်ကြည့်ဒါကြောင့်ယောဂီတဲ့ယောဂီကိုစိတ်ကိုစစ်ဘုန်းကြီးတို့ရဲ့ကျေးဇူးရှင်တဲကိုဆရာတော်ဘုရားရဲ့ဩဘာတာစကားတို့တရားတို့ကဒါကြောင့်ဟောဒီမှာတရားထိတ်တာပြည့်ဖို့လို့ငါမနဲ့လူပါတော့တယ်ဆိုပြီးတော့ ထုတ်ချင်တဲ့စိတ်တွေငါထိတာပြုတော်မယ်ထိတာပြုတော်မယ်ဆိုတော့ပြင်ရှင်စိတ်လှုပ်ရှင်စိတ်ကိုယ်ကျင်စိတ်တွေမဖြစ်နိုင်နဲ့အဲ့ဒါတေဂာနိစိတ်တခဏမှာဟောဒီခန္ဓာကိုယ်ကြီးကိုကန့်ညိနေတာကလောဘမခံနိုင်တာကဒေါသဒါတဘောယုတ်တဘောဝေဒနာတဘောရဲ့အဖြစ်ပြက်တွေကိုမသိတာကမောဟအဲ့တော့လောဘဒေါသမောဟဆိုတဲ့အကုသိုလ်စတဲ့သိစိတ်တခါရတွေနဲ့တည်လို့ကတော့ငရဲ့တိရစ္ဆာန်ပိဋကအတူရကယ
เออดีตับละเตกานี้บลูตีมะเลยだจองเตกานี้มาเตเจ็งเตบอกเตวะยောက်หลุเตร้อมเลยสุยิงอะคูโลเตยอ้าทุมะทาเยบลูใส่เปียวมะเลยบลูใส่เปียวมะเลยอะคูโลมายอกิโรอ่ะเนาะเตยอ้าทุมะทาเยปฏิปาสุเดจิเซนนี้กูโกไดอ้าทุมะทาเยโกไดญานเนี่ยติมะทาเยเตกานี้จามาใส่เปียวหลุมะยะ เตกานิจามาสิทธิ์จ้องหลุเมียรอผู้ไอ้กาจ้ะรอมาขันธาละอคุโดยโยคีมาทันเดลุปฐวีติโสอาวะวายอฏัจจิ4บายุติเยพ่อเปญเนี่ยทันเจมขันธาละทุกขเวทนาฤเนี่ยเตกานิมายินสั่นตื้อบิสุยิงเอริเวทนายีกูจ้ออ๋อมะต่ายไหนเอริเวทนากูไม่จ้อไหนยินอภีตอเมตพยาตอเมลิอลุลิหลุเอริหลุเมียอ๋อหิปิเตโลอ่ะดอ ဒုက္ခဝေဒနာပစ္စယဒေါသငရဲငရဲအဲ့ဒါငရဲမှာသွားပြီးတော့ခံမောငရဲရောက်သွားပြီငရဲရောက်သွားရင်ဟောတာဓုခေါ်လို့လည်းမရတော့ဘူးရှင်မျိုးတွေရှင်မျိုးတွေမိဘတွေအတိုင်းဝန်းတွေကအမြပြီးလို့လည်းဓာတုခေါ်မရတော့ဘူးငရဲရောက်သွားရင်ကဲမင်းတို့လေအဲ့ဒီငရဲရောက်တော့မှဟာကျွန်တော်ကျမတို့ငရဲမနေခြင်းပါဘူးငရဲကပူလာကြီးရဲ့ကြောက်ပါပြီငရဲဆင်းရဲကြီးကြောက်ပါပြီဘုန်းကြီးပင်ပေးပါတရားနာခြင်းပါတယ်
ဘယ်ဆင်းရဲကြီးကိုကြောက်ရင်ဟောဒီဆင်းရဲလေးတွေတိခါငါဆင်းရဲတင်ဆင်းရဲကဲဆင်းရဲဆိုတဲ့တကြီးလေးပါဟောပြန်လို့မခန္ဓာနာနဲ့မခန္ဓာနိုင်တဲ့ဒုက္ခဝေဒနာဆင်းရဲလေးတွေကိုတိခံပြီးရှုအဲ့ဒါမနေမိတဲ့ကစိတ်ကြောင်းထားငါမမှုပဲနဲ့နာတာပေါ်လဲငါမမှုပဲနဲ့ရုပ်ဖောပြန်တဲ့ဘောဝေဒနာခံစားတယ်လို့သိကြိုက်တာပေါ်လဲငါမမှုပဲနဲ့ရုပ်ဖောပြန်တဲ့ဘောဝေဒနာခံစားတယ
ဒီလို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 
ยะถาจินคานัยนาระจินะกัตเตปุญญะโลยุคพ้องปะเนตะโบโหระนาขันธ์ธาเตตะโบลีโกยะถาจินคานัยปัญญายะนาระจินะกัตเตโดยเผ่อเปนเตตะโบเตียติงาหมุบาตะโหระนาขันธ์ธาเตตะโบเตียติงาหมุบาตะยะถาจินคายะถาจินคานัยปัญญายะปัญญาเนปัตติติญญ์อองชูเตอะดิมายะถาปัญญายะปัตติติ ဒါဖျားဟောတဲ့တရားပရိယကညွှန်ကြားတဲ့အတိုင်းပရိယဆိုတဲ့စီကံနဲ့အညီပฏิပါဆိုတဲ့တရားကိုသူယောဂီများလက်တွေ့အားထုတ်နေတဲ့အခါကျတော့ခန္ဓာကဓာတိလေးပါးယုတ်တရားတိဖောက်ပြန်တဲ့သဘောသူတဘောသူဖောက်ပြန်တဲ့သဘောဝေဒနာတွေခံစားတဲ့သဘောတရားတိယထာအကျင့်ခန္ဓာယုတ်ဖောက်ပြန်တဲ့သဘောတရားလေးပေါ်လာရင်ဝေဒနာခံစားတဲ့သဘောတွေပေါ်လာရင်အဲ့ဒီမှာဘာလို့ရမလဲယထာအကျင့်ခန္ဓာနဲ့ပညာယပညာနဲ့
ဒါကြီးလေးပါယုတ်တရားတွေရတယ်အစဉ်ပြောင်းလဲဖောက်ပြန်ပြီးပြည့်နေတာပဲဝေဒနာခံစားတဲ့သဘောတရားလေးရတယ်ခံစားပြီးပြည့်နေပါလားယောဂလည်းဖောက်ပြန်ပြီးဝေဒနာခံစားပြီးယုံနာတတတိပြတတတိပြည့်နေတဲ့ဟောဒီမှာဖြစ်ပြဒုက္ခတစ္စာတရားကြီးပါလားတင်္ခါရဒုက္ခယုံနာတို့ရဲ့တင်္ခါရဖြစ်ပြဒုက္ခတစ္စာဆင်းရဲကြီးကိုဆင်းရဲမှတိသွားတာမြင်သွားတာယောဂီတို့ အဲ့တော့မှယောဂီတို့သိကျင်တဲ့တစ္စာသိလာတယ်အဲ့ဒီတော့မှဝိပဿနာဉာဏ်နေတက်လာမယ်အဲ့ဒါတစ္စာဉာဏ်အနည်းနေပွင့်လာတယ်ဒါကြောင့်ဒီကနေ့ဟောဒီမှာနေချမ်းနေကံကွာလာလံဘူးရှိရခုစိတ်ကိုစိတ်သမထရိတ်တာကိုဒုယောဂီများဟာလာလို့တာလေခန္ဓာရဲ့ယုံနာတင်္ခါရဖြစ်ပြဒုက္ခတစ္စာကြီးကိုသိဖို့လို့တရားလာအားထုတ်တာဩတမာတိရှိတဲ့ပုဂ္ဂိုလ်တွေဟာ
ဝရဏကိုခံနိုင်ပြီးတော့ဝရဏကိုစိုက်ရှုတော့ဝရဏမှာပညာဖြစ်သွားပြီဆိုရင်ဖြစ်ပြတင်္ကာရဒုက္ခသစ္စာတည်တယ်သစ္စာညာအလင်းဘုတထိုင်နေနဲ့ပွင့်သွားတယ်သစ္စာညာအလင်းနေပွင့်သွားပြီဟုတ်ပါမလားမှန်ပါမှန်ပါမလားသူများမင်းနေစရာတို့သေးလားအခုရှုအခုတည်သွားတာအခုကြည့်လို့အခုသစ္စာညာအလင်းပွင့်သွားတာကဲ အခုရှုအခုတည်တဲ့တရားသင်္ကြန်ကိုရောက်မှတည်တဲ့တရားမဟုတ်ဘူးမြင်တဲ့တရားမဟုတ်ဘူးယောဂီဘုရားကိုယ်ခန္ဓာရှိကိုယ်တိုင်အားထုတ်တော့ကိုယ်ပိုင်ညာနဲ့တည်သွားတဲ့အတိကိုယ်ပိုင်တည်ခွန်ကြီးတို့ပြောတာအငါတည်ကဲယောဂီညာခန္ဓာညာဆိုင်ပါရုပ်ဖောက်ရတဲ့သဘောလိုက်ပါခန္ဓာညာဆိုင်ဝေဒနာခံစားတဲ့သဘောလိုက်ပါ ယောဂီတို့ရဲ့နှစ်နာရီအတိတ်ထန်သည်ပြေးသွားပါပြီဒေတာပြည့်ပြီဆိုတာနဲ့မျက်လုံးတမ်းမဖွင့်လိုက်ပါနဲ့အတ္တေနောကရေသာကာယေညာနာဩဒရတေဝါအတ္တဘာဝံတမတံသောအတ္တေနောမိမိဤကရေသာကာယေပထဝီသေသောအဘောဝါယောဆိုတဲ့ဓာတိလေးပါယုတ်ကရေသာကာယနိုင်ညာနာညာကိုဩဒရတေဝါချ၍မျက်စိတမ်းမဖွင့်လိုက်နဲ့ဒေတာပြည့်ပြီဆိုတာနဲ့ မိမိတို့ရဲ့ဟောဒီအရှုကပထဝီတိသောအဘောဝါရောဆိုတဲ့ဓာတိလေးပါယုတ်ကရဇကာယမှာညာချကြီးအဲ့ဒီမှာကျင်းနေထုံနာကျင်နာတောင်းနာကြိုက်တာတွေယုတ်ချမ်းတွေချုပ်ပြီးတော့အဲ့ဒီမှာတော့မခံတာတဲ့ယုတ်ချမ်းတွေချုပ်ပြီးခံတာတဲ့ယုတ်ကလေးတွေတဖြည်းဖြည်းနဲ့ရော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 ပြီးပေါ်ပါပြီးဤသွားပြီးငိမ့်သွားပြီးဆိုရင်အဲ့လုံနိုင်မျက်စိဖွင့်နိုင်ပြီ အတ္တနောမိမိဤကရေသာကာယေနာမကာယ၌ဝရဏဆိုတဲ့နာမကာယ၌ညာနာညာကိုဩတာတိတေဝါချ၏ဝရဏအရှုခံဆိုတဲ့နန္တရားလေးကိုညာလေးနဲ့ချကြည့်ဝရဏခံစားတဲ့နောက်ကိုညာကတ်ကြည့်ညာကတ်ကြည့်တော့မခံတာဘူးဆိုတဲ့ဒုက္ခဝရဏသည်ချုပ်သွားပြီးတော့ခံတာတဲ့သဘောလေးပေါ်လာပြီဆိုရင်အဲ့ဒီမှာဒုယောဂီသည်အလိုအမလဲအတ္တနောမိမိဤ ကရေသာကာယေကရေသာကာယ၌ညာနာညာကိုဩတာတိတေဝါချ၍အတ္တဘာဝံခေါဝနေခြေဆုံးခေါဝနေခြေဆုံးခန္ဓာကိုအတ္တဘောတခုလုံးကိုဘာလို့ရမှာလဲခေါဝနေခြေဆုံးခန္ဓာကိုတခုလုံးကိုတမတန်တော့တုံးတာပြီးညာလေးနဲ့တုံးတာဖြန်းပြီးရှုလိုက်တဲ့ညာလေးနဲ့ဖြန်းပြီးရှုလိုက်ငါနဲ့သွားမရှုလိုက်ညာလေးနဲ့ဖြန်းပြီးရှုတော့ခန္ဓာမှာ ယုတ်ချမ်းနေချိုးပြီးတော့တပြေးပြေးနဲ့မခန္ဓာတဲ့ယုတ်ချမ်းနေရတပြေးပြေးရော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 ချုပ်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 ကြောက်သွားပြီးခန္ဓာတဲ့သဘောလေးတွေခန္ဓာမှာပေါ်ပါပြီအေးပြီးရင်းနှီးနှလုံးထဲမှာကြီးပြီးပေါ်ပါပြီဆိုရင်အဲ့ဒါနှလုံးဖွင့်လိုက်အဲ့လိုမှမဟုတ်ဘဲနဲ့ခန္ဓာမှာနော်မခန္ဓာတဲ့ဝရဏတွေကြံနေသေးရင်အဲ့ဒါဝရဏကိုကြံအောင်မရှုနဲ့မခန္ဓာတဲ့ဝရဏ သာသာကနဲ့ပြောတော့ကာယကဒုက္ခဝေဒနာရဲ့တဘောဆုံးအောင်ရှုမရှုလို့ကတော့သုံးသချင်းတရားအားထုတ်ရင်အဲ့ဒီဝေဒနာကြမ်းနေရင်အဲ့ဒါခေါမကြမ်းနေရင်ခေါင်းကြီးကမူနောင်တော့ထုံထုံထုံထိုင်ထိုင်တိုင်းကြီးကြီးလည်းလည်းဖြစ်တော့ကြောမကြမ်းနေရင်ကြောတွေကအောင်တောင်တော့တခါတဲ့လက်တွေကြမ်းနေရင်လက်တွေကထုံချင်းခါတွေကတောင်တင်းပေါင်းတွေကဒုတိယညောင်းညာပြီးတော့ထိုင်မှိုင်းပြီးတော့ရုပ်တွေမကြည့်မလင်ဖြစ်တတ
ga wu re na le gu di kan bi lo chou twa on shin twa on dai twa shin twa bi po twa bi su ma a dai dan ga pye bi yogi lo pyin nai jao nai ba bi pyin nai jao nai so ya le ati le ne ati le ne twa ati le ne twa le lou chin le gu ti a da che lou chin che gu ti a da လူတိရမှာလဲလက်လုံးလဲပဲဝေဒနာခံစားတယ်လူတိခြေလုံးလဲဝေဒနာခံစားတယ်လူတိအဲမျက်လုံးလေးဖွင့်လိုက်တာနဲ့ဝေဒနာခံစားတယ်လူတိခေယံကထလဲဝေဒနာခံစားတယ်လူတိရလဲဝေဒနာခံစားတယ်လူတိလမ်းလဲဝေဒနာခံစားတယ်လူတိတယောင်းလဲဝေဒနာခံစားတယ်လူတိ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 အတိလေးနဲ့နေစကားမပြောပါနဲ့အဲ့တော့တမာတိမရသေးတဲ့ပုဂ္ဂိုလ်ကလဲပဲဝင်လေထွက်လေကို ထိုင်ပြီးလည်းပဲဝင်လေထွက်လေလေးရှူနေတိုင်းလည်းပဲဝင်လေထွက်လေလေးရှူနေတယောင်းလည်းပဲဝင်လေထွက်လေလေးရှူနေခန္ဓာထဲကိုစိတ်ချက်တာညာရှင်ဘုံနာမတိဘုရားဟောတယ်လို့ခန္ဓာထဲကိုစိတ်ချက်တာခန္ဓာအပြင်ဘက်ကိုစိတ်မြောက်စေနဲ့
ဒီရပ္ပဌာမြတ်တလို့ရှင်းပြီးပေါ်ပြီးဆိုရင်အဋ္ဌံပြပါပြီတရားပြောလိုက်တဲ့အရာတွေကဣမာယဓမ္မနုနဲ့အနန္တနန္ဒငါးပါးကိုရှိခိုးပူဇော်ကြွားကြရအောင်ဣမာယဓမ္မနုဓမ္မဗတိပတ္တိယဣလောကုတ္တရာတရား ကိုယ်အားလျော်သောကျင့်ဝတ်ပရိပတ်ဝိပဿနာအကျင့်များဖြင့်ဗုဒ္ဓံမြတ်စွာဘုရားကိုကုသေးမိဘုသောကအဖြစ်ဖြစ်ရာဣမာယဓမ္မနုဓမ္မပရိပတ္တိယဣလောကုတ္တရာတရားကိုယ်အားလျော်သောကျင့်ဝတ်ပရိပတ်ဝိပဿနာအကျင့်များဖြင့်တမန်တရားတော်မြတ်ကိုကုသေးမိ ဘုသောဘာဣရှင်ဖျာဣမာယဓမ္မနုဓမ္မပရိပတ္တိယဣလောကုတ္တရာတရားကိုးပါးအားလျော်သောကျင့်ဝတ်ပရိပတ်ဝိပဿနာအကျင့်များဖြင့်သံဃာသံဃာရောမြတ်ကိုကုသေးမိဘုသောဘာဣရှင်ဖျာဣမာယဓမ္မနုဓမ္မပရိပတ္တိယဣလောကုတ္တရာတရား ဘုရားအားလျော်သောကျင့်ဝတ်ပရိပတ်ဝိပဿနာအကျင့်များဖြင့်အတ္တပိတုနံမိပါရုဟုကုသေးမိဘုသောဘာရှိမြာဣမာယဓမ္မနုဓမ္မပရိပတ္တိယဣလောကုတ္တရာတရားဘုရားအားလျော်သောကျင့်ဝတ်ပရိပတ်ဝိပဿနာအကျင့်များဖြင့်အာသရိယာနံသေယျာမြပေါလုံးကိုကုသေးမိဘုသောဘာရှိ